ນະມັດຖຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍເຊັ່ນເກົ່າ. ຈະເລີນສຸກ ຈະເລີນພອນ ຍາດຕິທຳໝົດສູ່ຜູ້ສູ່ຄົນ. ມື້ນີ້ກະວັນທີ 9 ເນາະ ເດືອນ 6 ປີ 2026 ກໍຈະມາຮ່ວມກັນສົນທະນາປາໄສທຳມະຕາມສົມຄວນ. ຍັງພໍມີເວລາ ທ່ານໃດເຂົ້າມາແລ້ວກະຢ່າລືມເນາະ ຢ່າລືມຄອມເມັນມາໃຫ້ແດ່ວ່າສຽງຊັດເຈນບໍ່ ໄດ້ຍິນດີບໍ່ ສັນຍານໃຊ້ໄດ້ບໍ່ ຟັງຢູ່ໃສແດ່ເນາະ. ກໍຢ່າລືມຄອມເມັນເຂົ້າມາບອກກັນເນາະ. ທ່ານໃດເຂົ້າມາແລ້ວ ມີຄຳຖາມອັນໃດ ຄິດວ່າເປັນປະໂຫຍດຕໍ່ຕົນເອງນຳ ຕໍ່ຜູ້ອື່ນນຳ ກະຄອມເມັນເຂົ້າມາຮ່ວມກັນສົນທະນາປາໄສກັນໄດ້ ແລະກະຢ່າລືມແຊໄປເປັນທຳມະທານນຳເດີ. ຄຳໄມ ຈັນທະມົງຄຸນ ຈະເລີນພອນ ສາທຸ. ພອນສະຫວັນ ດາລາສະຫວັດ ຈະເລີນພອນເດີ ອະນຸໂມທະນາບຸນນຳ. ນາງຫຍັງນີ້ນະ ພູໄພຫວາ? ໂດຍ ໄດ້ຍິນ ຈະເລີນພອນ ສາທຸ. ກອງປະເສີດ ແພງເສນ ພໍ່ອອກຕັ້ງ ສາທຸເດີ. ນາງອຸ້ຍ ຈັນທະລັງສີ ຈະເລີນພອນ ອະນຸໂມທະນາບຸນນຳ. ຢ່າລືມເດີ ຜູ້ໃດເຂົ້າມາແລ້ວກະຊ່ອຍກັນແຊໄປເປັນທຳມະທານ ແລ້ວກະຄອມເມັນເຂົ້າມາບອກໄດ້ວ່າສຽງຊັດເຈນບໍ່. ດາ ຈຳປາສັກ ພະອາຈານມື້ໃດກັບວັດ? ອໍ ຈະເລີນພອນ ຕອນນີ້ຢູ່ວັດເນາະ ຕອນນີ້ຢູ່ວັດປ່ານາຂາມນີ້ແຫຼະ ບໍ່ໄດ້ໄປທາງອື່ນ. ກັບມາແຕ່ມື້ວານຕອນແລງ ກັບມາແຕ່ມື້ວານຕອນແລງ ຄ່ຳໆແລ້ວມາຮອດ. ຕອນນີ້ກໍຢູ່ວັດ. ລັດຊະດາ ສົມລົດມົນຕີ ກາບສາທຸ ສາທຸເຈົ້າຄ່ະ ຈະເລີນພອນ ອະນຸໂມທະນາບຸນດ້ວຍ. ຢ່າລືມເດີ ຜູ້ໃດເຂົ້າມາແລ້ວ ຊ່ອຍກັນແຊໄປເປັນທຳມະທານ ແລະ ຜູ້ໃດມີບັນຫາອັນໃດທີ່ຄິດວ່າຈະເປັນປະໂຫຍດຕໍ່ຕົນເອງແດ່ ຕໍ່ຄົນອື່ນແດ່ ກະຄອມເມັນເຂົ້າມາຮ່ວມກັນສົນທະນາໄດ້. ລໍຖ້າເວລາຈັກໜ້ອຍໜຶ່ງເນາະ. ສຸພັດຕາ ສະຄຸມາ ນະມັດສະການກະນ້ອຍ ຈະເລີນພອນ ສາທຸ ສາທຸ. ລັດສະໝີ ລອດລິວັນ ລອດລີວັນເນາະ ໂດຍ ສາທຸ ສາທຸ ຈະເລີນພອນເດີ. ມະນີວັນ ຈະເລີນພອນ. ລັດຊະດາ ສົມລົດມົນຕີ ສຽງຊັດເຈນດີເຈົ້າຄ່ະ ຈະເລີນພອນ ສາທຸ ອະນຸໂມທະນາບຸນດ້ວຍ. ໂຍມປັດຖະມາ ມຸດຕາ ນ້ອມກາບພະອາຈານດ້ວຍຄວາມເຄົາລົບນັບຖື ສາທຸ ສາທຸ ອະນຸໂມທາມິ ພັນເຕ ສາທຸເດີ. ດາ ຈຳປາສັກ ຂ້ານ້ອຍໄປຖວາຍບ່ວງໄມ້ທູ ເກັບໄວ້ຖວາຍພະອາຈານໜຶ່ງຊຸດ. ອໍ ຈະເລີນພອນ ອະນຸໂມທະນາສາທຸບຸນນຳເດີ. ເອງເຈີ ນ້ອມກາບອາຈານ ແມ່ອອກນ້ຳ ຟັງທຳມະອາຈານ ສາທຸ ຈະເລີນພອນ ຂໍໃຫ້ມີຄວາມສຸກຄວາມຈະເລີນ. ໂຕພັດ ໄຊຍະເພັດ ນ້ອມກາບນະມັດສະການພະອາຈານ ຈະເລີນພອນ ອະນຸໂມທະນາບຸນນຳ. ແສນໄຊ ການກະເສດ ສາທຸ ສາທຸຄັບພະອາຈານ ຈະເລີນພອນ. ຕາດຳ ພູວົງສີ ນ້ອມກາບພະອາຈານ ສາທຸ ຈະເລີນພອນເດີ ຍາດຕິທຳທາງເມືອງປາກລາຍ ອະນຸໂມທະນາບຸນນຳສູ່ຄູ່ສູ່ຄົນ. ມິມີ ຢາດຝົນຫວາ ສາທຸ ນ້ອມກາບ ພະອາຈານແຊມ ຈະເລີນພອນເດີ ຂໍໃຫ້ມີຄວາມສຸກຄວາມຈະເລີນເດີ. ຮຸ່ງທິບຊັດເຈນ ນ້ອມກາບສາທຸເຈົ້າຄ່ະ ປະເທດໄທ ຈັງຫວັດສຸລາດທານີຄ່ະ ຈະເລີນພອນດ້ວຍ. ເມື່ອວັນກ່ອນເນາະ ເມື່ອວັນກ່ອນໄປງານສຳມະນາພະທຳວິໄນຄັ້ງທີ 28 ທີ່ພຸດທະມົນທົນນະຄອນປະຖົມ ມີນາຍອຳເພີທີ່ສຸລາດມາຮ່ວມຮັບຟັງນະ ກໍມານະມັດສະການ ກໍສອບຖາມວ່າເປັນນາຍອຳເພີທີ່ສຸລາດ. ນາຍອຳເພີກໍຊອບທຳມະ ຊອບວິໄນເນາະ ອັນນີ້ໜ້າອະນຸໂມທະນາບຸນດ້ວຍ ໜ້າຊື່ນຊົມໂຍມເຂົາທາງສຸລາດທານີເນາະ. ອັນນີ້ຖືວ່າດີນະ ມີນາຍອຳເພີທີ່ສົນໃຈໃຝ່ທຳ ຕ້ອງການໃຫ້ມີພະເນນທີ່ສຶກສາທຳມະວິໄນ. ອາດຕະມາກໍເພິ່ງເຫັນທ່ານນີ້ແຫຼະນະ ໂຍມທ່ານນີ້ ນາຍອຳເພີທ່ານນີ້ນີ້ ໂອ້ ດີນະ ດີ ຢາກໃຫ້ພະເນນເນີ້ຍຮ່ວມກັນສຶກສາທຳມະວິໄນ ແລ້ວກໍມາຮ່ວມຮັບຟັງ ໜ້າຊື່ນຊົມ ນາຍອຳເພີທາງສຸລາດທານີເນາະ. ທິບປະເສີດ ຢູ່ທາງອັດຕະປື ສຽງຊັດເຈນດີພະອາຈານ ສາທຸເດີ ອະນຸໂມທະນາ. ແມ່ຈອຍ ສຸລິຍາ ປາກເຊ ນະມັດສະການພະອາຈານ ສາທຸ ຈະເລີນພອນເດີ. ທ້າວນາຂັນອາສາ ສາທຸ ໄດ້ ສາທຸ ສາທຸ ຈາກສະຫວັນນະເຂດ ນະຄອນໄກສອນ. ດາຈຳປາສັກ ກາບພະອາຈານແຊມ ຕອນຂ້ານ້ອຍລຳບາກຕົກທຸກໄດ້ຍາກ ມີແຕ່ພະອາຈານເມດຕາ ແລະ ໃຫ້ທີ່ເພິ່ງຂ້ານ້ອຍ. ລຳບາກແບບໃດເນາະນີ້? ສີສະໝຸດແກ້ວ ອະລຸນໄຊນະ ຈະເລີນພອນເດີ. ມາຕໍ່ຄຳຖາມຈັກຄຳຖາມໜຶ່ງກ່ອນເລີຍ. ຂ້ານ້ອຍຂໍຖາມແດ່ອາຈານ ຖ້າຊື້ອາຫານດິບໄປຖວາຍວັດໄດ້ບໍ່? ວັດປ່າ ແຕ່ເພິ່ນມີແມ່ຄົວເຮັດກິນໃຫ້ດອກ. ອັນນີ້ເປັນຄຳຖາມຂອງໂຍມເພິ່ນ. ເພິ່ນຖາມວ່າ ຊື້ອາຫານດິບໄປຖວາຍພະໄດ້ບໍ່? ເພາະເພິ່ນເປັນວັດປ່າ ແຕ່ມີແມ່ຄົວແຕ່ງອາຫານໃຫ້. ກະຕອບແບບນີ້ວ່າ ການຊື້ອາຫານດິບຫຼືສຸກກໍຕາມໄປຖວາຍນະ ເຮົານີ້ບໍ່ມີໂທດຫຍັງຜູ້ຊື້ນີ້ເນາະ. ແຕ່ຖ້າຫາກວ່າເຮົາເອົາໄປຖວາຍພະ ພະຮັບອາຫານດິບເພື່ອຈະບໍລິໂພກ ເປັນອາບັດທຸກກົດ ເພິ່ນເປັນອາບັດເພິ່ນໄດ໋. ຫາກເພິ່ນເກັບອາຫານນັ້ນໄວ້ມື້ຕໍ່ມາ ແລ້ວໃຫ້ຜູ້ໃດເຮັດມາກໍຕາມ ກໍຈະເປັນອາບັດ ເພາະການສັ່ງສົມອາຫານອີກ ບໍລິໂພກກໍເປັນອາບັດນະ. ອັນນີ້ພໍເຂົ້າໃຈເນາະ. ສະນັ້ນ ຄຳວ່າອາຫານດິບນີ້ໝາຍເຖິງຊີ້ນດິບ ປາດິບນີ້ ພະຮັບແລ້ວເກັບໄວ້ສັນບໍ່ໄດ້. ສ່ວນຜັກດິບບາດນີ້ ຜັກດິບ ໝາກໄມ້ດິບ ອັນນີ້ພະຮັບແລ້ວສັນໄດ້ ແຕ່ວ່າຈະເກັບໄວ້ສັນມື້ໃໝ່ບໍ່ໄດ້ເຊັ່ນກັນ. ເພາະສະນັ້ນ ຫາກເຮົາຖວາຍບໍ່ໄດ້ປະເຄນ ອັນນີ້ໄດ້ເນາະ. ໃຫ້ພວກເຮົາແຍກລະຫວ່າງຖວາຍກັບປະເຄນເດີ. ໃຫ້ແຍກລະຫວ່າງຖວາຍກັບປະເຄນ. ຄັນຖວາຍກໍໝາຍເຖິງບອກວ່າ ຂ້ານ້ອຍຂໍຖວາຍສິ່ງເຫຼົ່ານີ້ແກ່ຄູບາອາຈານ ແກ່ພະສົງ ສາມະເນນ ບໍ່ໄດ້ຍົກປະເຄນເພິ່ນ ນີ້ເອີ້ນວ່າຖວາຍເນາະ. ຖ້າຫາກວ່າຈັບຍົກໃຫ້ດ້ວຍມືຂອງຕົນເປັນຕົ້ນນີ້ແຫຼະ ເພິ່ນກະຮັບເອົາ ອັນນັ້ນເອີ້ນວ່າປະເຄນນະ ເອີ້ນວ່າປະເຄນ. ເພາະສະນັ້ນ ພະຈະຮັບປະເຄນອາຫານດິບ ຄືຊີ້ນດິບ ປາດິບ ເພື່ອສັນບໍ່ໄດ້ ແລະ ພະຈະຮັບອາຫານທຸກຢ່າງໄວ້ເພື່ອມື້ໃໝ່ແລ້ວຄ່ອຍບໍລິໂພກບໍ່ໄດ້ ເຖິງແມ່ນພາຍຫຼັງຈະມີຜູ້ມາປຸງແຕ່ງອາຫານໃຫ້ສຸກໃຫ້ກໍຕາມ ເກັບອາຫານໄວ້ເປັນອາບັດປາຈິດຕີ. ເພາະສະນັ້ນ ຍາດໂຍມຜູ້ປະສົງບຸນ ຢາກໄດ້ບຸນນຳຄູບາອາຈານ ຫາກອັນໃດເປັນອາຫານດິບ ພວກເຮົາກໍບໍ່ຕ້ອງປະເຄນເພິ່ນ ກໍເອົາເຂົ້າໄປເຮືອນຄົວເລີຍ ໄປໃຫ້ພວກແມ່ຂາວພໍ່ຂາວນັ້ນເກັບໄວ້ ຕົ້ມ ແກງ ປີ້ງ ເປັນຕົ້ນ ຖວາຍເພິ່ນໃນມື້ໃໝ່. ອັນນີ້ເປັນສິ່ງທີ່ສົມຄວນ ແລະ ຖືກຕ້ອງທີ່ສຸດເນາະ ຖືກຕ້ອງທີ່ສຸດເລີຍ. ແລະ ເວລາເລີຍທ່ຽງແລ້ວ ເຮົາບໍ່ຄວນ ປະເຄນອາຫານໃຫ້ຄູບາອາຈານເນາະ ບໍ່ຄວນ ເພາະວ່າພະນີ້ນະ ເພິ່ນຈະບໍ່ຮັບອາຫານແລ້ວ ເວລາຫຼັງທ່ຽງໄປເນາະ. ອັນນີ້ກໍຕອບໃຫ້ແບບນີ້ເດີ ຕອບໃຫ້ແບບນີ້. ຢູ່ວັດປ່ານາຂາມນີ້ນະ ມີພະມາຈຳຢູ່ຢ່າງຕ່ຳກໍແມ່ນ 60 ອົງຂຶ້ນໄປ ຕອນນີ້ກໍ 61 ອົງເນາະ. ໃກ້ໆເຂົ້າພັນສາກໍອາດຈະມີມາໃໝ່ ກໍມີຄູບາອາຈານເພິ່ນຢາກຈະເອົາລູກສິດລູກຫາມາຝາກ. ໂອ້ຍ ກໍຢາກດູແລກັນຍາກແດ່ແຫຼະ ເພາະວ່າ 60 ອົງເນາະ. ຊ່ວງປີກາຍນີ້ກໍ 80 ອົງ ດູແລກັນຍາກແດ່ຈັກໜ່ອຍ. ເມື່ອມີຄູບາອາຈານຫຼາຍນີ້ນະ ການທີ່ເຮົາຈະບິນທະບາດໃຫ້ພໍສັນກັນນີ້ ບໍ່ແມ່ນເລື່ອງງ່າຍ ຍາດໂຍມເອີຍ ເນາະ. ຢູ່ວັດປ່ານາຂາມແບ່ງກັນບິນທະບາດແປດສາຍ ໄປບິນທະບາດແປດສາຍ ຫຼາຍໝູ່ບ້ານເດ້ ແປດສາຍນີ້ນະ ຫຼາຍໝູ່ບ້ານ ບ້ານນາແຖໃຫຍ່ ນາແຖນ້ອຍ ບ້ານຊຳບອນ ບ້ານທົ່ງມັງ ແລ້ວກະບໍລິເວນຟາມໄກ່ຟາມໝູຕ່າງໆ ກະໄປບິນ ແຕ່ວ່າບໍ່ພໍສັນດອກ. ກໍຕ້ອງອາໄສໃຜລະ? ອາໄສແມ່ຂາວແມ່ຊີ ພໍ່ຂາວພໍ່ຊີນັ້ນແຫຼະ ແຕ່ງອາຫານເພີ່ມ ຫຸງເຂົ້າເພີ່ມເນາະ. ຍາດຕິທຳທາງໃນເມືອງ ທາງສະຖານທີ່ຕ່າງໆ ກໍເອົາຜັກເດ້ ເອົາຊີ້ນເດ້ ເອົາປາເດ້ ມາມອບໃຫ້ພວກແມ່ຂາວ. ແມ່ຂາວກໍເກັບໄວ້ໃນຕູ້ແຊ່ຂອງເຂົາເຈົ້ານັ້ນແຫຼະເນາະ. ມື້ໃໝ່ມາເຂົາກໍເອົາອອກມາປຸງແຕ່ງ ແລ້ວກໍຖວາຍພະ. ຍາດໂຍມກໍຊື່ວ່າໄດ້ຖວາຍອາຫານແກ່ພະແລ້ວ ຕ່າງກໍແຕ່ວ່າຍັງບໍ່ໄດ້ຍົກປະເຄນເນາະ. ເພາະວ່າອາຫານນີ້ນະ ໃຫ້ຍາດໂຍມເຂົ້າໃຈແບບນີ້ວ່າ ພະບໍ່ສາມາດຮັບອາຫານມື້ນີ້ ແລ້ວເກັບໄວ້ສັນມື້ຕໍ່ໄປໄດ້ເນາະ. ຄັນເຮັດແບບນັ້ນເປັນອາບັດ ເພາະສັນນິທິສັ່ງສົມອາຫານ ແລະ ພະນີ້ນະ ເກັບອາຫານໃນທີ່ຢູ່ເປັນອາບັດທຸກກົດ. ພະນີ້ຫຸງຕົ້ມເຂົ້າປາອາຫານໃນທີ່ຢູ່ເປັນອາບັດທຸກກົດ. ພະຫຸງຕົ້ມ ຫຼື ເຮັດອາຫານດິບໃຫ້ສຸກເປັນອາບັດທຸກກົດ. ໂອກາດຈະເປັນອາບັດນີ້ສີ່ໂຕ ຍາດໂຍມ. ຫາກຍາດໂຍມຖວາຍອາຫານພະບໍ່ຖືກການ ບໍ່ຖືກເວລາເນາະ. ອັນນີ້ກະຕອບໃຫ້ແບບນີ້ເດີ ຕອບໃຫ້ແບບນີ້. ຄຳຄູນ ຈັນທະວົງ ສາທຸ. ມອນສະນີ ນາງມອນ ນ້ອມກາບພະອາຈານແຊມ ຈະເລີນພອນເດີ. ຊາຍຄຳ ແກ້ວຄຳພັນ ສາທຸ ນ້ອມນະມັດສະການຂ້ານ້ອຍ. ຂ້ານ້ອຍຂໍໂອກາດອະທິບາຍ ໃນຂະນະທີ່ຮູ້ບໍ່ເຫັນ ໃນຂະນະທີ່ເຫັນບໍ່ຮູ້ ມີສະພາວະແນວໃດຂ້ານ້ອຍ? ພໍ່ອອກຊາຍຄຳເພິ່ນວ່າ ຄຳວ່າໃນຂະນະຮູ້ບໍ່ເຫັນ ໃນຂະນະເຫັນບໍ່ຮູ້ ມີອະທິບາຍວ່າແນວໃດນໍ ເພິ່ນວ່ານະ. ໃຫ້ພວກເຮົາທຸກຄົນນີ້ນະ ມາທຳຄວາມເຂົ້າໃຈນຳກັນກ່ອນ. ທະວານທີ່ໄປຮັບຮູ້ອາລົມນີ້ນະ ມີຢູ່ຫົກທະວານ ໃຫ້ຈື່ນຳກັນເດີ ຕາ ຫູ ດັງ ລີ້ນ ກາຍ ໃຈ ເນາະ. ຮັບຮູ້ທາງຕາເອີ້ນວ່າເຫັນ, ຮັບຮູ້ທາງຫູເອີ້ນວ່າຟັງ, ຮັບຮູ້ທາງດັງເອີ້ນວ່າດົມ, ຮັບຮູ້ທາງລີ້ນເອີ້ນວ່າຊິມ, ຮັບຮູ້ທາງກາຍເອີ້ນວ່າກະທົບສຳຜັດ, ຮັບຮູ້ທາງໃຈເອີ້ນວ່າຮູ້ແຈ້ງເນາະ, ຮູ້ທຳອາລົມ. ສະນັ້ນນີ້ນະ ຈິດທີ່ເຮັດໜ້າທີ່ເຫັນມີດວງດຽວຄືຈັກຂຸວິນຍານ. ຫາກແບ່ງເປັນສອງກໍໄດ້ ຄືຜົນຂອງບຸນກະຈັກຂຸວິນຍານກຸສົນວິບາກ, ຜົນຂອງບາບກະຈັກຂຸວິນຍານອະກຸສົນວິບາກ. ໃນບັນດາຈິດທັງໝົດນີ້ນະ ຈິດເຮັດໜ້າທີ່ທາງຕາກໍຕ່າງຫາກ, ເຮັດໜ້າທີ່ທາງຫູ ທາງດັງ ທາງລີ້ນ ທາງກາຍ ທາງໃຈຕ່າງຫາກ, ບໍ່ແມ່ນອັນດຽວກັນເນາະ. ເພາະສະນັ້ນ ໃນຂະນະທີ່ເຮົາເຫັນຮູບນີ້ ເຮົາຈະບໍ່ຮູ້ ເພາະຕອນນັ້ນເຮັດໜ້າທີ່ເຫັນ. ຟັງທັນບໍ່? ເຮັດໜ້າທີ່ເຫັນນະ. ຕອນເຫັນຈະບໍ່ຮູ້, ຕອນຮູ້ຈະບໍ່ເຫັນ. ໃນຂະນະທີ່ເຮົາເບິ່ງເຫັນ, ເຮົາເຫັນຫຍັງ? ເຮົາເຫັນສີ. ແຕ່ເຮົາຈະບໍ່ຮູ້ວ່າທ້າວ ກ ນາງ ຂ. ເຮົາຈະບໍ່ຮູ້, ເຮົາຈະບໍ່ຮູ້ວ່າເຮືອນວ່າຊານ ລານແປ້ນ ລົດລາງພາຫະນະ, ເຮົາຈະບໍ່ຮູ້. ຕອນໃດກໍຕາມມາພິຈາລະນາເຫັນວ່າອັນນີ້ທ້າວ ກ ອັນນັ້ນນາງ ຂ ອັນນີ້ລົດ ອັນນີ້ເຮືອນ ອັນນີ້ຄົນ, ຕອນນັ້ນເອີ້ນວ່າມະໂນ ມະໂນວິນຍານມັນເຮັດໜ້າທີ່ຮູ້ ມັນບໍ່ໄດ້ເຫັນ ແຕ່ມັນຮູ້ນະ. ເອົາ ເຮົາລອງຫຼັບຕາລົງ ເຮົາຫຼັບຕາລົງນີ້ນະ ເຮົາສາມາດນຶກຄິດເຖິງສິ່ງໃດໆ ກໍສາມາດນຶກຄິດໄດ້. ຖາມວ່າຕອນນັ້ນເຫັນບໍ່? ບໍ່ເຫັນ. ເຮັດຫຍັງຢູ່? ຮູ້ຢູ່. ຮູ້ຫຍັງລະ? ບາງເທື່ອກໍຮູ້ລົມຫາຍໃຈ ບາງເທື່ອກໍຮູ້ ຄິດໄປເຖິງເລື່ອງນີ້ ຄິດໄປເຖິງເລື່ອງນັ້ນ ໄປຮູ້ເລື່ອງນີ້ ໄປຮູ້ເລື່ອງນັ້ນ ແຕ່ບໍ່ເຫັນເນາະ. ເພາະສະນັ້ນ ຕອນຮູ້ຈຶ່ງຕອນໜຶ່ງ ຕອນເຫັນຈຶ່ງຕອນໜຶ່ງ. ແມ້ໃນຂະນະທີ່ເບິ່ງໄປນີ້ນະ ໂຕເຮັດໜ້າທີ່ເບິ່ງຄືຈັກຂຸວິນຍານ. ຈັກຂຸວິນຍານມາເຮັດໜ້າທີ່ເຫັນ ມັນບໍ່ເຮັດໜ້າທີ່ຮູ້ນະ. ຮູ້ແບບເຫັນນະ ແຕ່ບໍ່ຮູ້ວ່າທ້າວ ກ ບໍ່ຮູ້ວ່ານາງ ຄ ບໍ່ຮູ້ວ່າ ກ ໄກ່ ຂ ໄຂ່ ເປັນຕົ້ນດອກ ມີແຕ່ຮູ້ສີ. ສ່ວນມະໂນວິນຍານມັນມາຮັບຮູ້ ມັນມາປະມວນຮູ້ວ່າ ໂອ້ ອັນນີ້ທ້າວ ກ ອັນນີ້ນາງ ຄ ອັນນີ້ເຮືອນຊານລານແປ້ນ ອັນນີ້ທ້າວນີ້ ອັນນີ້ທ້າວນັ້ນ. ຕອນນັ້ນເອີ້ນວ່າກິດຂອງຄວາມຮູ້ ບໍ່ແມ່ນຄວາມເຫັນເນາະ. ເພິ່ນເລີຍມີໂວຫານເວົ້າແບບງ່າຍໆວ່າ ຕອນຮູ້ບໍ່ເຫັນ ຕອນເຫັນບໍ່ຮູ້. ແຕ່ວ່າຄັນເວົ້າສ່ຳນີ້ນີ້ນະ ຍັງເຂົ້າໃຈຍາກຢູ່ເດ້ ຍັງເຂົ້າໃຈຍາກຢູ່ ຕ້ອງໄດ້ອະທິບາຍຫຼາຍໆຮອບ ແລະ ຄັນໃຫ້ຄັກແທ້ລະແມ່ນຕ້ອງຮຽນອະພິທຳນຳເນາະ ໄປຮຽນຫຼັກຂອງອະພິທຳນຳໜ້ອຍໜຶ່ງ ຈະເຂົ້າໃຈແຈ່ມແຈ້ງຂຶ້ນບາດນັ້ນນະ. ແຕ່ຕອນນີ້ກໍທຳຄວາມເຂົ້າໃຈສ່ຳນີ້ໄປກ່ອນເນາະ. ອະນຸໂມທະນານຳຄຳຖາມພໍ່ອອກສາຍເດີ. ວິໄລຄອນ ຈັນທະລັງສີ ນ້ອມກາບນະມັດສະການຂ້ານ້ອຍ ຈະເລີນພອນຍາດຕິທຳເມືອງປາກລາຍສູ່ຄູ່ສູ່ຄົນເດີ. ທັບ ຕາແກ້ວ ກາບນະມັດສະການຂ້າພະອາຈານ ໂຍມແມ່ທັບ ຟັງຈາກຊຽງໃໝ່ ຕິດຕາມຟັງທຳມະຢູ່ເຈົ້າຂ້າ. ຈະເລີນພອນເດີ ຍາດຕິທຳຊຽງໃໝ່ທຸກຄົນ ຂໍໃຫ້ມີຄວາມສຸກຄວາມຈະເລີນ. ອາຫານມ່ວນໃຈ ຫອມ ຄຳວິໄລ ສາທຸ ເຮັດວຽກເມື່ອຍສ່ຳໃດກໍບໍ່ເມື່ອຍ ເມື່ອໄດ້ຟັງພະອາຈານສາທະຍາຍທຳຂ້ານ້ອຍ ສຽງຊັດເຈນດີ. ໂອ້ຍ ສາທຸເດີ ອະນຸໂມທະນາບຸນນຳ. ດຳດວນ ສຸຂະພູວົງ ນ້ອມກາບພະອາຈານ ຟັງທຳພະອາຈານຢູ່ຂ້ານ້ອຍ ສາທຸ ສາທຸ. ແຈ່ມ ສອນແກ້ວ ຮັບຟັງຢູ່ບ້ານໜອງເດີຂ້ານ້ອຍ ສຽງຊັດເຈນດີ. ໂອ້ຍ ຍາດຕິທຳບ້ານໜອງເນາະ ເມືອງແກ່ນທ້າວ ເມືອງແກ່ນທ້າວ. ມາຕໍ່ອີກຄຳຖາມໜຶ່ງ. ນ້ອມກາບນະມັດສະການພະອາຈານ ຊ່ວຍໂປດອະທິບາຍສິນຂໍ້ສຸລາເມໃຫ້ຂ້ານ້ອຍຟັງແດ່ ເນື່ອງຈາກວ່າບາງທີຂ້ານ້ອຍກະຫຼີກລ່ຽງບໍ່ໄດ້ ເມື່ອເຮົາຫຼີກລ່ຽງບໍ່ໄດ້ກະຖືວ່າຂ້ານ້ອຍກະຮັກສາສິນຫ້າບໍ່ບໍລິບູນແມ່ນບໍ່? ສິນມີຢູ່ຫ້າຂໍ້ເນາະ ສຳລັບຄາລະວາດຍາດໂຍມນະ. ໜຶ່ງ ເວັ້ນຈາກການດື່ມນ້ຳເມົາ. ສອງ ເວັ້ນຈາກການ ຂໍອະໄພ ເອົາຂໍ້ແລກກ່ອນ. ໜຶ່ງ ເວັ້ນຈາກການຂ້າສັດ. ສອງ ເວັ້ນຈາກການລັກຂະໂມຍ. ສາມ ເວັ້ນຈາກການປະພຶດຜິດໃນກາມ. ສີ່ ເວັ້ນຈາກການເວົ້າຕົວະ. ຫ້າ ເວັ້ນຈາກການດື່ມນ້ຳເມົາເນາະ. ຖ້າຫາກວ່າຂໍ້ໃດຂໍ້ໜຶ່ງຂາດ ກໍຂາດແຕ່ຂໍ້ນັ້ນແຫຼະ ຂໍ້ອື່ນບໍ່ໄດ້ຂາດນຳນະ ຂໍ້ອື່ນບໍ່ໄດ້ຂາດນຳ. ຖ້າຫາກວ່າເຮົາຮັກສາສິນຍັງບໍ່ໄດ້ຄົບຫ້າຂໍ້ ເຖິງແມ້ວ່າໄດ້ສີ່ຂໍ້ກໍຕ້ອງຮັກສາເນາະ ກໍຕ້ອງຮັກສາ ເພາະວ່າແຕ່ລະຂໍ້ມີໂທດຕ່າງກັນເດ້. ພະພຸດທະເຈົ້າບອກວ່າ ປານາຕິບາດອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນຜູ້ກັບມາເກີດເປັນມະນຸດແລ້ວໃຫ້ອາຍຸສັ້ນ. ອັນນີ້ໂທດຂອງການຂ້າອາຍຸສັ້ນນີ້ນະ ເຂົ້າເຖິງອະບາຍ ທຸກຄະຕິ ວິນິບາດແລ້ວບໍ່ພໍ ມາເກີດເປັນມະນຸດອາຍຸສັ້ນ. ອະທິນນາທານອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນນັ້ນຜູ້ກັບມາເກີດເປັນມະນຸດແລ້ວໃຫ້ເສື່ອມຈາກຊັບ. ມີເງິນມີທອງຫຼວງຫຼາຍປານໃດ ມີຊັບສົມບັດຫຼາຍປານໃດ ດຽວກໍໄຟໄໝ້ ດຽວກໍນ້ຳຖ້ວມ ດຽວກໍໂຈນລັກຂະໂມຍ ດຽວກໍພະລາຊາຜູ້ເປັນໃຫຍ່ຮິບເອົາ ບໍ່ກໍແມ່ນລູກເຕົ້າຫຼານເຫຼນລ້າງຜານໄປ. ອັນນີ້ໂທດຢ່າງເບົາທີ່ສຸດຂອງອະທິນນາທານ. ພິກຂຸທັງຫຼາຍ, ກາເມສຸມິດສາຈານອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດຂອງກາເມສຸມິດສາຈານ ຍ່ອມເຮັດບຸກຄົນນັ້ນຜູ້ເປັນມະນຸດແລ້ວໃຫ້ມີສັດຕູຫຼາຍ. ຜູ້ໃດມັກປະພຶດຜິດສິນຂໍ້ກາເມ ຫຼັງຈາກແຕກກາຍທຳລາຍແລ້ວກໍເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ ຫາກມັນສົ່ງຜົນ. ແຕ່ຫາກມັນກັບມາເກີດເປັນມະນຸດແລ້ວ ມັນກໍຕາມມາລ້າງຜານບຸກຄົນນັ້ນ ເຮັດໃຫ້ມີແຕ່ຄົນຊັງ ໃຜກໍຊັງ ເຮັດດີກັບຄົນບໍ່ຂຶ້ນ ທີ່ເຮົາມັກວ່າກັນຫັ້ນນະ ເຮັດດີກັບຜູ້ໃດກໍບໍ່ຂຶ້ນເນາະ. ຍ້ອນຫຍັງ? ຍ້ອນວ່າຕົວເອງມັກປະພຶດຜິດໃນກາມ ຜູ້ໃດກໍຊັງ. ມຸສາວາດອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນຜູ້ກັບມາເກີດເປັນມະນຸດແລ້ວ ໃຫ້ຖືກກ່າວຕູດ້ວຍຄຳເວົ້າບໍ່ຈິງ. ບາງຄົນບໍ່ໄດ້ເຮັດຫຍັງ ເຂົາກໍມາຈັບກຸມຄຸມຂັງ, ເຂົາກໍມາທຸບມາຕີ, ເຂົາກໍມາດ່າມາວ່າ, ເຂົາກໍຂ້າກໍແກງ. ເປັນຫຍັງຈຶ່ງເປັນແບບນັ້ນລະ? ປັດຈຸບັນເຂົາອາດຈະບໍ່ຜິດດອກ, ແຕ່ວ່າອະດີດເຂົາເຄີຍລ່ວງລະເມີດສິນຂໍ້ມຸສາວາດໄວ້, ມັນສົ່ງຜົນກໍເປັນແບບນີ້. ພິກຂຸທັງຫຼາຍ, ສຸລາເມໄລອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດຂອງສຸລາເມໄລ ຍ່ອມເຮັດບຸກຄົນນັ້ນຜູ້ກັບມາເກີດເປັນມະນຸດແລ້ວ ໃຫ້ເຖິງຄວາມເປັນບ້າ. ໂທດຢ່າງເບົາຂອງການດື່ມນ້ຳເມົານີ້ນະ ເພິ່ນວ່າ ຈະເຮັດໃຫ້ບຸກຄົນນັ້ນມາເກີດເປັນມະນຸດ ກໍເປັນມະນຸດທີ່ປັນຍາອ່ອນ, ເປັນມະນຸດທີ່ເປັນບ້າເປັນໃບ້ນະ. ອັນນີ້ເປັນໂທດເດ້, ເປັນໂທດຂອງມັນ. ເພາະສະນັ້ນ ຫາກວ່າໂຍມບໍ່ສາມາດຮັກສາໄດ້ທັງຫ້າຂໍ້ເລີຍ, ໂຍມກໍຕຽມຮັບຜົນມັນທັງຫ້າຢ່າງເນາະ. ຫາກວ່າໂຍມຮັກສາໄດ້ຂໍ້ໜຶ່ງ, ເອົາ ໂຍມກໍບໍ່ຕ້ອງອາຍຸສັ້ນ, ບໍ່ຕ້ອງອາຍຸສັ້ນ. ຫາກຮັກສາຂໍ້ທີສອງໄດ້, ໂຍມກໍບໍ່ຕ້ອງເສື່ອມຈາກຊັບ, ຊັບສົມບັດຈະບໍ່ພິນາດ. ຮັກສາຂໍ້ສາມໄດ້, ຈະບໍ່ມີສັດຕູຫຼາຍ. ຮັກສາຂໍ້ສີ່ໄດ້, ຈະບໍ່ຖືກກ່າວຕູດ້ວຍຄວາມເວົ້າບໍ່ຈິງ. ຂໍ້ຫ້າຮັກສາບໍ່ໄດ້, ເຮົາກໍຕຽມຮັບວ່າເກີດມາຊາດໃດໆ ພວກເຮົາກໍຈະເປັນບ້າເປັນໃບ້, ເປັນຄົນປັນຍາອ່ອນໄປ. ເຮົາຢາກໄດ້ໂທດທັງຫ້າຂໍ້ ຫຼືວ່າເຮົາບໍ່ຕ້ອງການໂທດເລີຍລະ? ຄັນຢາກໄດ້ໂທດທັງຫ້າຂໍ້ກໍເຮັດໄປໂລດ. ຄັນວ່າບໍ່ຢາກໄດ້ໂທດຈັກຂໍ້ເລີຍ ກໍຕ້ອງພະຍາຍາມງົດເວັ້ນ. ຕອນນີ້ຍັງງົດເວັ້ນບໍ່ໄດ້ທັງຫ້າຂໍ້ ກໍຕ້ອງໄດ້ຂໍ້ໜຶ່ງແດ່ ສອງຂໍ້ແດ່ ສາມຂໍ້ແດ່ ສີ່ຂໍ້ແດ່ ຫ້າຂໍ້ແດ່ ກໍຍັງດີ, ໄດ້ຂໍ້ໃດຂໍ້ໜຶ່ງກໍຍັງດີເນາະ. ບາງຄົນອາດຈະຄິດວ່າ ເອີຍ ອາຈານແຊມນີ້ມາເວົ້າແຕ່ເລື່ອງແບບນີ້ ບໍ່ຢາກຟັງດອກ. ບາງທີນີ້ນະ ການທີ່ເຮົາຮູ້ໄວ້ເປັນສິ່ງທີ່ດີເດ້. ເຮົາຮູ້ໄວ້ເປັນສິ່ງທີ່ດີ. ຄັນເຮົາບໍ່ຮູ້ເລີຍນີ້ ເຮົາເຮັດເຕັມທີ່ເລີຍ ໂທດກໍຫຼາຍ. ຖາມວ່າຄັນອາຈານແຊມບໍ່ມາເວົ້າ ມັນຈະເປັນແບບນີ້ຫຼືບໍ່ເປັນ? ມັນກໍເປັນຂອງມັນຢູ່ແບບນີ້ແຫຼະ. ຄືກັບເກືອໂຍມເອີຍ. ອາຈານແຊມບໍ່ມາເວົ້າວ່າເກືອມັນເຄັມເດ້, ກິນເກືອແລ້ວມັນເຄັມເດ້, ເປັນປັດໄຈໃຫ້ເປັນໂລກໄຕໃນອະນາຄົດພ້ອມເດ້. ເຖິງຈະບໍ່ມີຜູ້ມາເວົ້າແບບນີ້ ເກືອມັນກໍເຄັມຄືເກົ່າ, ມັນກໍເປັນປັດໄຈແກ່ໂລກໄຕຄືເກົ່າ ແມ່ນບໍ່? ເຖິງຈະບໍ່ມີຄົນມາເວົ້າວ່າເຄືອເຂົ້າຫໍ່ມັນຂົມ, ມັນກໍຂົມຂອງມັນຢູ່ແບບນັ້ນແຫຼະ. ແມ່ນຫຼືບໍ່ແມ່ນ? ມັນກໍເປັນແບບນັ້ນ. ຖ້າຫາກວ່າມີຄົນມາເວົ້າວ່າ ເອີ ເກືອມັນເຄັມເດີ ເຄືອເຂົ້າຫໍ່ມັນຂົມເດີ ນ້ຳຕານມັນຫວານເດີ ຄັນເຈົ້າຕ້ອງການຄວາມສຸກ ເຈົ້າຢ່າໄປກິນແນວເຄັມ ເຈົ້າຢ່າໄປກິນແນວຂົມ ໃຫ້ເຈົ້າເລືອກກິນແນວຫວານຫັ້ນ. ກໍແບບນີ້ເນາະ. ສະນັ້ນເນາະ ໂທດຂອງມັນເປັນແບບນີ້ເດີ ຕ້ອງຂໍອະໄພເດີ ຄັນຫາກບໍ່ຖືກໃຈທ່ານຜູ້ໃດຜູ້ໜຶ່ງກໍຕາມ. ມື້ກ່ອນໜ້ານີ້ອາດຕະມາເທດໄປເນາະ ເທດເລື່ອງທີ່ເພິ່ງຂອງຕົນ ກໍມີຄົນມາຄອມເມັນວ່າ ພະລາວນີ້ນະ ເພິ່ນວ່າ ເທດແລ້ວນັ້ນນະ ດຽວກໍສິກລະ ເພິ່ນວ່າ ບໍ່ດົນກໍສິກ ແພ້ທຳມະຂອງຕົນ ເພິ່ນວ່າ. ຄວາມຈິງແລ້ວມັນບໍ່ແມ່ນດອກເນາະ ຍາດໂຍມເນາະ ມັນແພ້ກິເລດ. ກິເລດໃນໃຈຂອງຕົວເອງນີ້ມັນມີກຳລັງ ຈະເປັນພະລາວ ພະໄທ ພະອິນເດຍ ພະສີລັງກາ ພະຫຍັງກໍຕາມແຕ່ແຫຼະ ຄັນເມື່ອໃດກໍຕາມກິເລດໄດ້ໂອກາດຫຼິ້ນງານ ກໍສິກຂາລາເພດໄດ້ທັງໝົດແຫຼະເນາະ. ຈະເປັນນັກເທດຫຼືບໍ່ເປັນນັກເທດ ຈະເປັນນັກປະຕິບັດຫຼືບໍ່ເປັນນັກປະຕິບັດ ມັນເປັນຄືກັນໝົດ. ເຫັນບໍ່ ອາຈານອົງໜຶ່ງດັງໆຢູ່ໄທເນາະ ອາຈານມິດຊູໂອະ ກໍບວດມາເຖິງ 38 ພັນສາ ເປັນນັກປະຕິບັດຢ່າງດີ ເປັນນັກເທດພ້ອມ. ເວລາກິເລດມັນໄດ້ຊ່ອງ ກິເລດມັນໄດ້ໂອກາດ ກໍສິກຂາລາເພດໄປ ກໍເປັນທຳມະດາ ມັນບໍ່ໄດ້ກ່ຽວວ່າເປັນພະລາວ ພະໄທ ພະບ້ານນີ້ເມືອງນັ້ນດອກ. ຫາກຍັງບໍ່ບັນລຸເປັນພະໂສດາບັນເປັນຕົ້ນນະ ໂອກາດທີ່ຈະສິກຂາລາເພດມັນກໍມີໝົດ. ຕ່າງແຕ່ວ່າຕອນນີ້ເພິ່ນຢູ່ ຕອນນີ້ເພິ່ນພະຍາຍາມຄິດດີ ເວົ້າດີ ເຮັດດີ ກໍອະນຸໂມທະນາສາທຸການນຳເພິ່ນ. ມື້ໃດມື້ໜຶ່ງເພິ່ນເກີດພາດພັ້ງ ກິເລດໄດ້ຊ່ອງ ກິເລດໄດ້ໂອກາດ ຄວາມໂລບ ຄວາມໂກດ ຄວາມຫຼົງໄດ້ໂອກາດ ອັນນັ້ນກໍບໍ່ຮູ້ວ່າເພິ່ນຊິເປັນແນວໃດ. ແຕ່ປັດຈຸບັນນີ້ນະ ຄັນເຮົາຄິດດີໄດ້ ໂອ້ ເພິ່ນມາເທດ ເພິ່ນມາສະແດງທຳ ກໍຍ້ອນວ່າຢາກໃຫ້ຄົນອື່ນຫຼາຍໆຄົນໄດ້ມີໂອກາດໄດ້ຍິນໄດ້ຟັງ ຈະໄດ້ລະຄວາມຊົ່ວ ເຮັດຄວາມດີ ເຮັດສິ່ງທີ່ເປັນປະໂຫຍດແກ່ຕົນເອງ ແກ່ຄົນອື່ນ. ໜ້າຈະຄິດແບບນັ້ນນະ. ດິງ ຂັນທະວັນ ສາທຸເດີ. ແກ້ວມະນີພອນ ຈັນທະວົງ ໂຍມແມ່ແກ້ວທາງທ່າແຂກເນາະ. ວິໄລພອນ ໄຊຍະວົງ ນ້ອມກາບນະມັດສະການ ສາທຸ. ດາ ຈຳປາສັກ ກາບພະອາຈານດ້ວຍຫົວເລີຍ ພະອາຈານແຊມ ມີຄຸນຫຼາຍສຳລັບຂ້ານ້ອຍ. ສາທຸ ສາທຸ. ຄິມ ແກ້ວໄມຕີ. ມີຄຳຖາມເນາະ. ຂ້ານ້ອຍຂໍຖາມແດ່ອາຈານ ແລ້ວອາຫານຊະນິດໃດແດ່ເນາະ ຂ້ານ້ອຍ ທີ່ພະສາມາດເກັບໄວ້ໄດ້ ແລະ ໄດ້ຈັກມື້ເນາະ? ອາຫານທຸກຢ່າງເນາະ ພະນີ້ນະ ບໍ່ສາມາດຮັບປະເຄນແລ້ວເກັບໄວ້ໄດ້ນະ. ຫາກມັນເປັນອາຫານ ບໍ່ວ່າຈະເປັນຜັກນາງອ່າງຫຍ້າ ເຂົ້າປາອາຫານ ຊີ້ນແຫ້ງປາຕາຍ ຂະໜົມນົມເນີຍ ພວກທີ່ເປັນອາຫານທັງໝົດນີ້ ພະຮັບປະເຄນແລ້ວ ບໍ່ສາມາດເກັບໄວ້ສັນມື້ຕໍ່ໄປໄດ້. ຫາກເກັບໄວ້ສັນມື້ຕໍ່ໄປ ເປັນອາບັດປາຈິດຕີທຸກໆຄຳກືນ. ກິນແຕ່ລະຄຳ ແຕ່ລະຄຳກໍເປັນອາບັດ ນັບເອົາເລີຍ ນັບເອົາເລີຍເນາະ. ແຕ່ຖາມວ່າອາຈານນະ ຫາກເຮົາບໍ່ໄດ້ຮັບປະເຄນເດ ມີໂອກາດເປັນອາບັດບໍ່? ກໍຕອບວ່າ ຫາກເກັບອາຫານໄວ້ພາຍໃນທີ່ຢູ່ ກະເປັນອາບັດທຸກກົດໄດ້. ຫາກໄປແຕ່ງກິນເອງ ກໍແນ່ນອນແຫຼະ ແຕ່ງກິນເອງໃນທີ່ຢູ່ເປັນອາບັດທຸກກົດໄດ້. ຫຸງຕົ້ມເອງໃນທີ່ຢູ່ ເຮັດຂອງດິບ ຜັກດິບ ໝາກໄມ້ດິບ ປາດິບ ຊີ້ນດິບໃຫ້ສຸກ ກໍເປັນອາບັດໃນຂໍ້ນັ້ນອີກ. ມີຫຼາຍຂໍ້ເນາະ ມີຫຼາຍຂໍ້. ອາຫານເກັບບໍ່ໄດ້ ແຕ່ວ່າສິ່ງທີ່ເກັບໄດ້ມີບໍ່? ມີ. ແມ່ນຫຍັງລະ? ເພສັດຫ້າ. ເພສັດຫ້ານີ້ຄືຫຍັງແດ່? ນ້ຳມັນ, ນ້ຳເຜິ້ງ, ນ້ຳອ້ອຍ, ເນີຍໃສ, ເນີຍຂຸ້ນ. ຫ້າຢ່າງນີ້ບໍ່ໄດ້ເອີ້ນວ່າອາຫານ, ເອີ້ນວ່າເພສັດຫ້າ, ເອີ້ນວ່າຢາ, ແຕ່ເປັນຢາທີ່ເກັບໄວ້ໄດ້ 7 ມື້. ຮັບປະເຄນມື້ນີ້ ເກັບໄວ້ໄດ້ 7 ມື້. ຢ່າໃຫ້ມື້ທີແປດມາຮອດ, ຄັນມື້ທີແປດມາຮອດ ເປັນອາບັດຄືເກົ່າ. ອັນນີ້ກໍໄດ້ເນາະ. ຫ້າຢ່າງນີ້ຄືນ້ຳມັນ, ນ້ຳເຜິ້ງ, ນ້ຳອ້ອຍ, ເນີຍໃສ, ເນີຍຂຸ້ນນີ້ນະ, ເມື່ອມີເຫດອ່ອນເພຍເປ້ຍລ່ອຍເບາະ, ເປັນໂລກໄພໄຂ້ເຈັບຢ່າງໃດຢ່າງໜຶ່ງເບາະ, ສາມາດເອົາມາບໍລິໂພກໄດ້ ເປັນຢານະ. ອັນນີ້ເປັນຢາທີ່ເກັບໄວ້ 7 ມື້ໄດ້. ແລະ ຢາບາງປະເພດນະ ເຊັ່ນ ພາຣາເຊຕາມອນບໍນີ້ ຮັບມື້ນີ້ສັນໄດ້ຕະຫຼອດຊີວິດ. ຫຼືວ່າຂີ້ໝິ້ນທີ່ເຂົາບົດເປັນຜົງມາຫັ້ນບໍ ພວກຂ່າບໍ ພວກຂີງບໍ ຈັ່ງຊີ້ ສິງໄຄບໍເນາະ ທີ່ເຂົາເຮັດແຫ້ງມາແລ້ວຫັ້ນນະ ຮັບປະເຄນແລ້ວ ສາມາດເກັບໄວ້ສັນໄດ້ຕະຫຼອດຊີວິດ. ຫາກປ່ວຍກໍສາມາດສັນໄດ້ ບໍ່ມີອາບັດເນາະ. ອັນນີ້ຕອບໃຫ້ ຄິມ ແກ້ວໄມຕີເດີ. ເຊີດໄຊ ສີຄຳນວນ ສາທຸ ສາທຸ ອະນຸໂມທະນາຄັບ ກາບນະມັດສະການຄັບ ຈະເລີນພອນ. ໂຍມ ຈັນທະຄຳມີ ນ້ອມກາບ ສາທຸ ສາທຸ ສາທຸເຈົ້າຄ່ະ ສາທຸເດີ. ປານນີ້ ໝານປານນີ້ ໂອ້ຍ ອາຈານຫາກໍອ່ານຊື່ແມ່ອອກປານຖືກເດີນີ້ເດີ. ໂດຍນ້ອມກາບນະມັດສະການພະອາຈານ ຂໍໃຫ້ມີຄວາມສຸກເດີ ແມ່ອອກປານ ຍາດຕິທຳທາງເຊໂນ. ຈອຍ ພຣິສ ລະເພັດສະໝອນວະ ລາລາເພັດສະໝອນເນາະ ເອົາບັດໂທລະສັບໄປແລກປ່ຽນເປັບຊີໄດ້ບໍ່? ເພິ່ນຖາມວ່າ ເອົາບັດໂທລະສັບໄປແລກປ່ຽນເປັບຊີໄດ້ບໍ່? ຄວາມຈິງແລ້ວນີ້ນະເນາະ ພະສົງອົງຄະເຈົ້ານີ້ນະ ມີສິກຂາບົດກ່ຽວກັບການແລກປ່ຽນຢູ່ສອງກໍລະນີ. ໜຶ່ງ ພະບໍ່ຄວນແລກປ່ຽນດ້ວຍເງິນທອງໂດຍປະການທັງປວງ. ສົມມຸດອາດຕະມານີ້ເນາະ ມີເງິນມີທອງໄປຊື້ສິ່ງຂອງ ຫຼືວ່າເອົາສິ່ງຂອງໄປແລກກັບຄົນອື່ນ ເອົາເງິນທອງເຂົາເຈົ້າມາ ອັນນີ້ຜິດ. ແລກນຳພະສົງອົງຄະເຈົ້ານຳກັນກໍຜິດ, ແລກນຳຄາລະວາດຍາດໂຍມກໍຜິດ. ຕ້ອງສະຫຼະຂອງຖິ້ມໃຫ້ໝົດ ຈັ່ງຄ່ອຍສະແດງອາບັດໄດ້. ສອງ ແລກປ່ຽນກັບຄະລືຫັດໂດຍປະການຕ່າງໆ, ເຖິງແມ່ນວ່າເອົາຂອງທີ່ສົມຄວນ, ເອົາເຂົ້າ ເອົານ້ຳນີ້ແຫຼະ, ເອົາຜ້າຈີວອນບໍ, ເອົາບາດເປັນຕົ້ນ ໄປແລກປ່ຽນກັບຍາດໂຍມ ເປັນອາບັດຄືເກົ່າ. ພະນີ້ເປັນອາບັດນິດສັກກິຍະປາຈິດຕີ. ໂດຍທີ່ສຸດແມ້ແຕ່ເອົາຂອງໄປແລກກັບພໍ່ກັບແມ່ຂອງຕົນເອງກໍບໍ່ໄດ້. ທີນີ້ຖ້າຫາກວ່າ ອາຈານເພິ່ນບອກວ່າ ຫາກວ່າເອົາບັດເຕີມມູນຄ່າໂທໄປແລກເອົາເປັບຊີໄດ້ບໍ່? ແລກບໍ່ໄດ້, ແຕ່ສາມາດເຮັດໄດ້ດ້ວຍກັບປິຍະໂວຫານ. ຢ່າງເຊັ່ນວ່າ ເຮົາຢາກໄດ້ເປັບຊີ, ເຮົາກໍເຂົ້າໄປຫາເຈົ້າຂອງຮ້ານ ກໍບອກແບບນີ້ວ່າ ອາດຕະມາມີບັດເຕີມມູນຄ່າໂທ, ແຕ່ອາດຕະມາຕ້ອງການເປັບຊີ, ອາດຕະມາບໍ່ຕ້ອງການບັດນີ້. ຖ້າຫາກໂຍມເຂົາເຂົ້າໃຈ, ເຂົາບອກວ່າ ເອົາ ທ່ານອາຈານຈົ່ງເອົາເປັບຊີໄປ ແລ້ວເອົາອັນນັ້ນມາ, ແບບນີ້ໄດ້, ບໍ່ຜິດຫຍັງເດ້, ບໍ່ຜິດອາບັດເນາະ. ຫາກບອກວ່າ ເອົາອັນນີ້ໄປ ເອົາອັນນັ້ນມາ, ຄັນເຮົາເວົ້າຈັ່ງຊີ້ບໍ່ໄດ້, ເປັນການແລກປ່ຽນ ເປັນອາບັດ. ຫາກເຮົາໃຊ້ກັບປິຍະໂວຫານທີ່ສົມຄວນຈັ່ງຄ່ອຍໄດ້. ໃຫ້ຈື່ເດີ້, ສົມມຸດວ່າເຮົາມີອັນເຂົ້າສານຊະ, ເຮົາມີເຂົ້າສານທີ່ຍັງບໍ່ສຸກ, ເພາະພະຫຸງເຂົ້າບໍ່ໄດ້, ມັນເປັນອາບັດແມ່ນບໍ່? ເຮົາຢາກໄດ້ເຂົ້າຈ້າວ, ເຂົ້າທີ່ມັນສຸກແລ້ວ, ເຮົາກໍເອົາເຂົ້າສານເຮົານີ້ແຫຼະເຂົ້າໄປຫາເຂົາເຈົ້າ, ກໍບອກວ່າ ອາດຕະມາມີເຂົ້າຈ້າວ, ຂໍອະໄພ, ອາດຕະມາມີເຂົ້າສານ, ແຕ່ອາດຕະມາຕ້ອງການເຂົ້າຈ້າວທີ່ສຸກແລ້ວຫັ້ນ. ຫາກເຂົາບອກວ່າ ເອົາ ທ່ານອາຈານ ເອົາເຂົ້າຈ້າວໄປ, ເຂົາເອົາເຂົ້າຈ້າວຖວາຍ, ເຂົ້າຈ້າວທີ່ຫຸງສຸກແລ້ວ, ແລະເຂົາເອົາເຮົາໄປ, ອັນນີ້ບໍ່ມີໂທດເນາະ. ອັນນັ້ນເນາະ, ຕ້ອງໃຊ້ກັບປິຍະໂວຫານເດີ້, ເຮັດໃຫ້ຖືກຕ້ອງກໍບໍ່ມີໂທດ. ຄັນວ່າໄປແລກໄປປ່ຽນນີ້ບໍ່ຖືກເນາະ, ເປັນອາບັດໄດ້. ວິລັດ ບຸດສະບາ ສາທຸ. ຟອງ ສົມຟອງ ສາທຸ. ໝູນ້ອຍປາກຣິມ ນ້ອມກາບນະມັດສະການພະອາຈານຄ່ະ, ນ້ອມກາບອະນຸໂມທະນາ ສາທຸເດີ້. ທິດາ ສີແສງງາມບະ ແສງນາມບະ ກາບນະມັດສະການພະອາຈານແຊມຂ້ານ້ອຍ, ຈະເລີນພອນເດີ້, ອະນຸໂມທະນາບຸນນຳ. ທົງແສງວ່າຫຍັງນີ້? ນ້ອງແຕງໂມ ແມ່ສະຫຼາດເນາະ. ຂ້ານ້ອຍຂໍນ້ອມນະມັດສະການພະອາຈານ, ແຊເປັນທຳມະທານໃຫ້ແລ້ວເດີ້ຂ້ານ້ອຍ, ສາທຸ ສາທຸ. ມາເບິ່ງຄຳຖາມໃໝ່. ຮ້ານປຸມເປົ້າ ນະຄອນຫຼວງວຽງຈັນ. ຂໍຖາມພະອາຈານ, ພະຍາພໍ່ເຖົ້າປ່ວຍຫຼາຍ ເມື່ອຍແຮງແລ້ວ ເປີດທຳມະໃຫ້ຟັງ ຫຼື ອ່ານພະໄຕປິດົກໃຫ້ຟັງ ຜິດບໍ່? ເປັນພໍ່ອອກອ່ານ ບໍ່ຜິດຫຍັງເນາະ, ແຮ່ງດີ ແຮ່ງດີ. ຄັນວ່າເຮົາເປີດທຳມະໃຫ້ເຂົາຟັງ ແລະຈິດໃຈເຂົາບໍ່ເສຍຫາຍ, ເຂົາບໍ່ລຳຄານໃຈ, ຟັງແລ້ວເຂົາສະຫງົບໄດ້, ເຂົາບໍ່ໂກດ ບໍ່ເຄືອງ ບໍ່ຟຸ້ງຊ່ານລຳຄານ, ດີ, ເປີດໃຫ້ຟັງເລີຍ. ອ່ານໃຫ້ຟັງໄດ້ບໍ່? ໄດ້ຄືກັນ, ດີເລີຍເນາະ, ເຮັດໂລດເນາະ. ແຮ່ງເປັນສິ່ງທີ່ຄວນເຮັດ. ແຕ່ຖ້າຫາກໄປເປີດທຳມະໃຫ້ເຂົາຟັງແລ້ວເຂົາລຳຄານຊ້ຳ, ໄປອ່ານທຳມະໃຫ້ເຂົາຟັງແລ້ວເຂົາລຳຄານຊ້ຳ, ເຮັດຄັນແບບນັ້ນກະບໍ່ຄວນເນາະ, ກະຄວນເຊົາ, ຫາແນວອື່ນ ເຮັດໃຫ້ເຂົານຶກເຖິງບຸນກຸສົນໄດ້, ນຶກເຖິງຄຸນງາມຄວາມດີທີ່ເຂົາເຮັດໄດ້ນະ. ກິນນາລີ ສ ຊະນະວົງສາ ສາທຸຂ້ານ້ອຍ, ກາບນະມັດສະການຂ້ານ້ອຍ, ສາທຸເດີ້. ແອນນາ ຈັນທາ ນ້ອມກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່, ເປັນຫຍັງພະພຸດທະເຈົ້າຈຶ່ງປຽບທຽບຊີວິດຄົນເຮົາດັ່ງຂອນໄມ້ລອຍນ້ຳ? ຊີວິດຄົນເຮົາເໝືອນກັບຂອນໄມ້ລອຍນ້ຳ. ເປັນແນວໃດລະຍາດໂຍມ? ເພິ່ນປຽບທຽບແບບໃດ? ລອງເວົ້າໃຫ້ຟັງເບິ່ງດູ. ຖ້າຫາກວ່າປຽບທຽບຊີວິດຂອງພະຫັ້ນນະ ເໝືອນຂອນໄມ້ລອຍນ້ຳ, ອັນນີ້ກໍພໍເຂົ້າໃຈໄດ້. ຖາມວ່າເພິ່ນເປັນຫຍັງເພິ່ນຈຶ່ງປຽບທຽບ? ອັນນີ້ຕ້ອງໄປຖາມພະພຸດທະເຈົ້າເອງ, ເປັນຫຍັງເພິ່ນຄືປຽບທຽບແບບນັ້ນ? ຕ້ອງເຂົ້າໃຈພະພຸດທະເຈົ້າແບບນີ້ວ່າ ຜູ້ໃດເໝາະສົມແກ່ການຟັງທຳມະແບບໃດ, ພະຜູ້ມີພະພາກເຈົ້າຈະມອບທຳມະແບບນັ້ນໃຫ້ເຂົາໄດ້ຟັງ, ເໝາະສົມກັບເຂົາ. ບາງຄົນມັກອຸປະມາ ມັກອຸປະໄມແບບໃດແບບໜຶ່ງກໍຕາມ, ພະອົງກໍຈະນຳສິ່ງທີ່ເໝາະສົມກັບເຂົາເຂົ້າໄປໃຫ້ເຂົາເນາະ. ຂອນໄມ້ທີ່ມັນລອຍນ້ຳນີ້ນະ ເພິ່ນອຸປະມາຂອນໄມ້ເໝືອນກັບຊີວິດຂອງພວກເຮົາ. ກະແສນ້ຳຫັ້ນນະ ປຽບສະເໝືອນການດຳເນີນໄປຕາມຄອງທຳ ຕາມມັກວິຄະວິທີ. ສ່ວນມະຫາສະໝຸດ ມະຫາສະໝຸດຄືສຸດທ້າຍຂອງແມ່ນ້ຳນີ້ນະ ເໝືອນກັບພະນິບພານເນາະ. ຫາກວ່າຂອນໄມ້ນັ້ນນະ ໄຫຼໄປຕາມກະແສນ້ຳ ບໍ່ຂ້ອງບໍ່ຄາຢູ່ບ່ອນຝັ່ງຊ້າຍຝັ່ງຂວາ ບໍ່ໄປເກີຍຕື້ນ ບໍ່ໄປຄາຫາດຄາແກ້ງອີ່ຫຍັງນີ້ນະ ຫຼືບໍ່ເນົ່າເສຍກ່ອນນີ້ ມັນກໍຈະໄປຮອດມະຫາສະໝຸດໄດ້. ແຕ່ຖ້າຫາກຂອນໄມ້ນັ້ນໄປຕິດຂ້າງຊ້າຍແດ່ ຕິດຂ້າງຂວາແດ່ ຕິດຢູ່ເກາະຢູ່ດອນແດ່ ໄປເກີຍຕື້ນເສຍແດ່ ຫຼືວ່າຫຍັງລະ ຫຼືວ່າເນົ່າເສຍແດ່ ຖືກຄົນຈັບໄວ້ແດ່ ຖືກພວກອະມະນຸດມີຍັກເປັນຕົ້ນຈັບໄວ້ແດ່ ມັນກໍບໍ່ສາມາດໄປຮອດທີ່ສຸດຂອງມັນໄດ້. ຊີວິດຂອງພວກເຮົານີ້ນະ ມີພະນິບພານເປັນທີ່ສຸດ. ນິບພານນີ້ເປັນທີ່ສຸດ. ກະແສນ້ຳມັນເໝືອນກັບກຸສົນລະທຳທີ່ເຮັດໃຫ້ເຮົາເຂົ້າເຖິງສຸຄະຕິ ໄດ້ຈະເລີນກຸສົນຕໍ່ເລື້ອຍໆ ເລື້ອຍໆໄປ. ຖ້າຫາກວ່າເຮົາໄປຫຼົງ ບາດນີ້ ຫຼົງໃນອາລົມຕ່າງໆ ໄປຫຼົງໃນອາລົມຕ່າງໆເນາະ ຫຼົງໃນຂ້າງຊ້າຍ ຫຼົງໃນຂ້າງຂວາ ຫຼົງໃນເກາະໃນດອນ ຫຼືວ່າໄປເກີຍຕື້ນຊະເນາະ ຫຼືວ່າເປັນຄົນທຸສິນ ມັນກໍບໍ່ສາມາດໄປສູ່ມັກຜົນນິບພານອັນເປັນທີ່ສຸດໄດ້ນະ ແບບນີ້ເນາະ. ບໍ່ຮູ້ວ່າເພິ່ນຖາມມາປະສົງທຳມະຂໍ້ນີ້ບໍ່ ແຕ່ກະສັນນິຖານວ່າໜ້າຈະເປັນຂໍ້ນີ້ແຫຼະເນາະ. ຄັນຕອບບໍ່ຕົງກະສາມາດຄອມເມັນເຂົ້າມາໃໝ່ເດີ້. ຈິນຕະນາ ແສງຄຳຍອງ ນ້ອມກາບຮັບ ສາທຸ ຮັບຟັງສຽງແຈ້ງດີ ທາງຫ້ວຍໂຫງ ສາທຸ ຈະເລີນພອນເດີ້. ແມ່ດຳມະນີຄຳ ກາບພະອາຈານ ຂ້ານ້ອຍຢາກຖາມວ່າ ຄົນເຮົາເມື່ອຕາຍໄປ ລູກຫຼານກິນທານຫາ ວິນຍານເຮົາຮັບຮູ້ຢູ່ບໍ່? ຕາຍໄປແລ້ວ ລູກຫຼານກິນທານຫາ ວິນຍານເຮົາຮັບຮູ້ຢູ່ບໍ່? ບາງເທື່ອກະຮັບຮູ້ ບາງເທື່ອກະບໍ່ຮັບຮູ້ນະ. ບາງຄົນຕາຍໄປແລ້ວໄປເກີດໃນນະລົກ ເຂົາເຮັດບຸນພຸ້ນ ຢູ່ມະນຸດສະໂລກພຸ້ນ ອຸທິດບຸນໃຫ້ຢູ່ ແຕ່ເຮົາບໍ່ສາມາດຮັບຮູ້ໄດ້. ບາງເທື່ອໄປເກີດໃນທ້ອງແມ່ພຸ້ນ ໄປເກີດໃນທ້ອງຂອງຄົນ ເຂົາເຮັດບຸນແລ້ວອຸທິດໃຫ້ ເຮົາຊິໄປຮູ້ແນວໃດ? ເຮົາກໍຮູ້ບໍ່ໄດ້ ແມ່ນບໍ່? ບາງເທື່ອໄປເກີດເປັນເທວະດາ ໄປເປັນເທວະດາປຶບ ໂອ້ຍ ມັນໄດ້ສະເຫວີຍສຸກນີ້ ມັນໄປມ່ວນຢູ່ ໄປທ່ຽວມ່ວນຢູ່ ກໍບໍ່ຮັບຮູ້ນຳ ເພາະວ່າຕອນເຂົາເຮັດບຸນຕົວເອງໄປມ່ວນຢູ່ນະ. ແຕ່ວ່າບັດນີ້ຖ້າຫາກໄປເກີດເປັນເຜດຫັ້ນຕິລະເນາະ ມັນເຈັບປວດທໍລະມານ ມັນອຶດ ມັນຫິວ ມັນທຸກທໍລະມານຫຼາຍຫັ້ນນະ. ມັນກໍເລີຍລໍຖ້າ ລໍຖ້າແຕ່ຍາດພີ່ນ້ອງເຮັດບຸນຫາ ມັນກໍເລີຍໃຈຈົດໃຈຈ່ອຢູ່ກັບສິ່ງທີ່ຍາດຈະເຮັດໃຫ້ ຖ້າຢູ່ຕະຫຼອດວັນຕໍ່ໄປ. ແບບນີ້ນີ້ຈະຮັບຮູ້ ເວລາຮັບຮູ້ແລ້ວກະສາທຸການນຳເຂົາ ອາຫານອັນເປັນທິບ ຜ້າຜ່ອນທ່ອນສະບາຍອັນເປັນທິບກະເກີດຂຶ້ນໃຫ້ຕົວເອງໄດ້ບໍລິໂພກ ຫຼືບາງຄັ້ງບາງຄາວກະພົ້ນຈາກນະລົກ ຂໍອະໄພ ພົ້ນຈາກກຳເນີດເປດນັ້ນໄປເກີດເປັນເທວະດາໄດ້ນະ. ອັນນີ້ເອີ້ນວ່າບ່ອນທີ່ສາມາດຮັບຮູ້ໄດ້ ແລະ ບໍ່ຮັບຮູ້ໄດ້. ຖາມວ່າສັດເດຍລະສານບາງຈຳພວກຮັບຮູ້ໄດ້ບໍ່? ເອົາໄປເກີດເປັນພະຍານາກຊະ ມີລິດມີເດດຊະ ກໍມີໂອກາດຮັບຮູ້ໄດ້ຄືກັນເນາະ. ເທວະດາທີ່ບໍ່ມ່ວນບໍ່ເພີດບໍ່ເພີນເກີນໄປ ກໍມີໂອກາດຮູ້ໄດ້. ທານສະລັດຣອນ ເພິ່ນວ່າ ພະຍານາກມີຈິງບໍ່ອາຈານ? ພະຍານາກກໍຄືງູ ງູກໍຄືນາກ ເຮົາເອີ້ນງູນັ້ນແຫຼະວ່ານາກເນາະ. ຖາມວ່າມີຈິງບໍ່? ກໍຕອບວ່າມີຈິງ. ນາກກໍຄືງູ ງູກໍຄືນາກ. ຖາມວ່າງູມີຈິງບໍ່? ມີຈິງ. ງູມີຈິງ ນາກກໍມີຈິງເນາະ. ສະໄໝໜຶ່ງຍາດໂຍມ ຊາວບ້ານນີ້ນະ ເຂົາອຶດຢາກ ອຶດຢາກປາກໝອງ ເຂົາເຫັນງູແລ້ວເຂົາກໍໄປຂ້າງູມາກິນ. ພໍໄປຂ້າງູມາກິນ ພະກໍໄປບິນທະບາດ. ຊາວບ້ານກໍເລີຍເອົາຊີ້ນງູມາໃສ່ບາດພະ. ພະກໍຢູ່ຕາມຍາດໂຍມນີ້ເນາະ ພະກໍເອົາຊີ້ນງູມາກິນ. ຊາວບ້ານກໍຕຳໜິ ເອ ເປັນຫຍັງພະຄືກິນງູ? ຄືຄາລະວາດຍາດໂຍມນີ້ເນາະ ງູນີ້ເປັນສັດຊັ້ນຕ່ຳເດ້ ຢ່າໄປກິນ ຢ່າໄປບໍລິໂພກແມ້. ມີພະຍານາກຕົນໜຶ່ງ ພະຍາງູແຫຼະ ເອີ້ນວ່າພະຍານາກເນາະ ຊື່ວ່າສຸປັດສະ ກໍເລີຍເຂົ້າໄປເຝົ້າພະສຳມາສຳພຸດທະເຈົ້າ ໄປແຈ້ງແກ່ພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ ພວກງູພວກນາກທີ່ມັນບໍ່ມີສັດທາ ທີ່ໂຫດຮ້າຍກໍມີຢູ່ ມັນຈະຂ້າພະພິກຂຸໄດ້ ຈະບຽດບຽນພະພິກຂຸໄດ້. ນັບຕັ້ງແຕ່ມື້ນີ້ເປັນຕົ້ນໄປ ຂໍພະຜູ້ມີພະພາກເຈົ້າຈົ່ງຫ້າມພະພິກຂຸຢ່າໃຫ້ກິນຊີ້ນງູອີກເລີຍ ຂ້ານ້ອຍ. ພະພຸດທະເຈົ້າກໍປາລົບເລື່ອງນັ້ນ ແລ້ວກະບັນຍັດຫ້າມພະພິກຂຸບໍ່ໃຫ້ສັນຊີ້ນງູ ຫາກສັນຊີ້ນງູເປັນອາບັດທຸກກົດ. ເລື່ອງນີ້ກໍບອກໃຫ້ຮູ້ວ່າ ນາກກໍຄືງູ ງູກໍຄືນາກ ເຫັນບໍ່? ພະຍານາກມາບອກວ່າບໍ່ໃຫ້ສັນຊີ້ນງູແມ້ ເພາະພວກນາກທີ່ບໍ່ມັກມີຢູ່ໃດ໋ ເຂົາຈະຂ້າຖິ້ມໄດ໋ ຂ້າພະນີ້ນະ ເນາະ ກໍພໍເຂົ້າໃຈເນາະ. ຫາກຖາມວ່ານາກມີບໍ່ ກໍຕອບວ່າມີ ນາກກໍຄືງູ ງູກໍຄືນາກນັ້ນເອງ. ນາງຟ້າເອື້ອງ ແມ່ອອກເອື້ອງເນາະ ຂ້ານ້ອຍຂໍນ້ອມກາບພະອາຈານ ຈະເລີນພອນເດີ ຂໍໃຫ້ມີຄວາມສຸກຄວາມຈະເລີນ. ອ່ານວ່າຈັ່ງໃດນໍນີ້ ອາຍຸບໍວອນຫວາ ອາຍຸບໍວອນ ກະລຸນາ ກະລະລາ ກາບນະມັດສະການຄັບຜົມ ຜົມເບິ່ງສຳມະນາວິໄນທາງອອນລາຍໄລຟ໌ສົດ ໄດ້ຄວາມຮູ້ມາກໆເລີຍ ກາບອະນຸໂມທະນາກັບພະອາຈານທຸກໆຮູບນຳເດີຄັບຜົມ ສາທຸ. ເພິ່ນຂຽນພາສາໄທແຕ່ສຳນວນອີສານ ກໍເລີຍອ່ານໃຫ້ເພິ່ນແບບນີ້ ອະນຸໂມທະນາບຸນນຳເດີຂ້ານ້ອຍເດີ. ແພງ ແສງທິລາດ ສຸລິນທອນ ສາທຸ. ທ້າວນາຂັນອາສາ ຂໍຖາມແດ່ພະອາຈານ ຢາກເປັນໂສດາບັນ ຄວນສ້າງເຫດແບບໃດຂ້ານ້ອຍ? ໂສດາບັນຢາກເປັນໄດ້ ແຕ່ຈະໄດ້ເປັນບໍ່ອີກເລື່ອງໜຶ່ງເນາະ. ໂສດາບັນຄືຄົນປະເພດໃດ? ໂສດາບັນຄືຄົນທີ່ລະກິເລດ. ລະກິເລດຂໍ້ໃດ? ສັກກາຍະທິດຖິ ຄວາມເຫັນວ່າເປັນໂຕເປັນຕົນ, ວິຈິກິດສາ ຄວາມລັງເລສົງໄສໃນຄຸນຂອງພະລັດຕະນະໄຕ, ສີລະພັດຕະປະລາມາດ ຄວາມເຫັນຜິດໃນຂໍ້ປະພຶດຕ່າງໆ, ອິດສາ ຄວາມອິດສາລິດສະຫຍາ ຄວາມສຸກຄວາມຈະເລີນຂອງຄົນອື່ນ, ມັດສະລິຍະ ຄວາມຂີ້ຖີ່ຕະໜີ່ໜຽວແໜ້ນ. ພະໂສດາບັນຄືຄົນທີ່ລະກິເລດຫ້າຢ່າງແບບເດັດຂາດ ບໍ່ມີເກີດຂຶ້ນໃນໃຈອີກ. ຫາກຢາກເປັນໂສດາບັນຕ້ອງເຮັດແນວໃດລະ? ກໍຕ້ອງລະກິເລດນີ້ແຫຼະ ລະກິເລດ. ເຮັດແບບໃດຈະລະກິເລດໄດ້? ຕ້ອງຈະເລີນອະລິຍະມັກ ຕ້ອງຈະເລີນອະລິຍະມັກໃຫ້ເກີດຂຶ້ນ. ອະລິຍະມັກຄືຫຍັງລະ? ສີນ ສະມາທິ ປັນຍາ. ເຮັດແນວໃດລະ ສີນ ສະມາທິ ປັນຍາຈະເກີດຂຶ້ນໄດ້? ໜຶ່ງ ຕ້ອງເຂົ້າໄປຄົບບັນດິດ, ສອງ ໃຫ້ຟັງທຳຂອງບັນດິດນັ້ນ, ສາມ ໃສ່ໃຈໃຫ້ດີໃນທຳຂອງບັນດິດນັ້ນ, ສີ່ ເອົາມາປະພຶດປະຕິບັດຕາມບັນດິດນັ້ນ. ແມ່ນຜູ້ໃດລະເປັນບັນດິດຜູ້ສູງສຸດໃນໂລກນີ້? ພະອະລະຫັນຕະສຳມາສຳພຸດທະເຈົ້າ. ເຈົ້າກໍເຂົ້າໄປຄົບໄປເສບ. ເມື່ອເພິ່ນປະລິນິບພານແລ້ວເດ ອາຈານເຮັດແນວໃດລະ? ກໍຄົບກໍເສບທຳມະຂອງເພິ່ນ ເພາະເພິ່ນຝາກທຳມະໃຫ້ເປັນສາສະດາຂອງພວກເຮົາ. ທຳມະຈະໄດ້ຟັງແນວໃດຂ້ານ້ອຍ? ເມື່ອຂ້ານ້ອຍກະບໍ່ສັນທັດໃນການອ່ານພະໄຕປິດົກ, ເຈົ້າກໍຕ້ອງໄປຊອກຫາຄູບາອາຈານທີ່ເພິ່ນສາມາດສະແດງບອກກ່າວແນະນຳເຈົ້າໄດ້ນັ້ນ. ເລີ່ມຈາກການຄົບເພິ່ນ, ເມື່ອຄົບເພິ່ນ ເພິ່ນຈະເວົ້າທຳມະໃຫ້ຟັງ, ໄດ້ຟັງທຳແລ້ວກໍໃຫ້ໃສ່ໃຈໃຫ້ດີໆ, ແລ້ວເອົາສິ່ງທີ່ເພິ່ນແນະນຳບອກກ່າວນັ້ນໄປປະພຶດປະຕິບັດຕາມ. ນີ້ແຫຼະເອີ້ນວ່າສ້າງເຫດ. ພະພຸດທະເຈົ້າເອີ້ນທຳສີ່ຢ່າງນີ້ວ່າ ໂສຕາປັດຕິຍັງຄະທຳ, ທຳອັນເປັນເຫດໃຫ້ເຂົ້າເຖິງກະແສຂອງພະນິບພານເນາະ. ທອງອິນ ໄຊຍະເຮືອງ ສາທຸເດີ. ວັນ ພັນທະວົງ ສາທຸ ສາທຸ ຟັງທຳພະອາຈານຢູ່ພັກເບືອກຂ້ານ້ອຍ. ໂອ້ ຍາດຕິທຳທາງເມືອງເກົ່າພຸ້ນແມ່ນບໍ່ນີ້ນະ? ແງ່ ສີວົງໄຊ ສາທຸ ສາທຸ ຂ້ານ້ອຍນ້ອມນະມັດສະການພະອາຈານ ສາທຸເດີ. ສົມບູນ ສິລິພອນ ຂ້ານ້ອຍນ້ອມກາບ ນ້ອມນະມັດສະການຂ້ານ້ອຍ ຂໍໄວ້ຖາມຄູບາ ຄວາມສຸກ ແລະ ປີຕິແມ່ນອັນດຽວກັນບໍ່? ຕອບວ່າ ຄວາມສຸກ ແລະ ປີຕິບໍ່ແມ່ນອັນດຽວກັນ. ຄວາມສຸກເປັນຊື່ຂອງເວທະນາຂັນ, ປີຕິເປັນຊື່ຂອງສັງຂາລະຂັນເນາະ. ເຮົາ ຮົາຈຳແນກຂັນຫ້າໃຫ້ໄດ້ກ່ອນເນາະ. ໜຶ່ງ ຮູບ, ສອງ ເວທະນາ, ສາມ ສັນຍາ, ສີ່ ສັງຂານ, ຫ້າ ວິນຍານ. ຮູບກໍຄືຮ່າງກາຍທັງໝົດ, ເວທະນາຄືຄວາມສຸກ ຄວາມທຸກ ຄວາມເປັນກາງໆ, ສັນຍາຄວາມຈື່ຈຳ, ສັງຂານທຳມະຊາດປຸງແຕ່ງ, ວິນຍານທຳມະຊາດຮູ້ເນາະ. ສະນັ້ນເນາະ ເວທະນານະ ຈະສຸກຈະທຸກ ຫຼື ເປັນກາງໆ ເອີ້ນວ່າເວທະນາ. ສະນັ້ນ ທີ່ໂຍມຖາມວ່າຄວາມສຸກນີ້ນະ ແມ່ນປີຕິບໍ່? ກໍຕອບວ່າບໍ່ແມ່ນ, ຄວາມສຸກເປັນເວທະນາ. ປີຕິເປັນຫຍັງ? ປີຕິຄວາມອີ່ມເອີບໃຈເປັນຊື່ຂອງສັງຂານ, ມັນກໍປຸງແຕ່ງໃຫ້ທຳທີ່ເກີດຮ່ວມກັບມັນນະ ອີ່ມເອີບເໝືອນກັບມັນເນາະ. ສະນັ້ນເນາະ ຄົນລະຂັນເດີ້, ຄວາມສຸກເປັນເວທະນາຂັນ, ປີຕິເປັນສັງຂານລະຂັນ. ແຕ່ວ່າຄວາມສຸກກັບປີຕິນີ້ນະ ມັນມັກເກີດຂຶ້ນພ້ອມກັນສະເໝີ. ມີບາງເທື່ອເທົ່ານັ້ນທີ່ມີສຸກແຕ່ບໍ່ມີປີຕິເນາະ. ອັນນີ້ເຮົາໝາຍເຖິງສຸກໃຈເດ້ ບໍ່ໄດ້ເອົາສຸກກາຍເດ້ ໝາຍເຖິງສຸກໃຈ. ຕອນທີ່ບຸກຄົນສາມາດຈະເລີນຊານເຖິງຕະຕິຍະຊານໄນຍະພະສູດ ຫຼື ຈະຕຸດຖະຊານໄນຍະອະພິທຳເນາະ ມັນຈະຂົ່ມປີຕິ ມີແຕ່ສຸກ. ທຳມະດາແລ້ວມັນຈະມີທັງປີຕິ ທັງສຸກ ທັງເອກະຄະຕາ. ແຕ່ວ່າເມື່ອຈະເລີນຊານຈົນລະປີຕິໄດ້ ຕອນນັ້ນປີຕິຈະຫາຍໄປ ເຫຼືອແຕ່ສຸກ. ເຫັນບໍ່? ເພາະສະນັ້ນປີຕິກັບສຸກຈຶ່ງບໍ່ແມ່ນອັນດຽວກັນເນາະ. ຕອບໃຫ້ແບບນີ້ເດີ້. ໂຍມແມ່ສອນວິໄລແມ່ນບໍ່? ໄລລັດຕະນະພອນເນາະ. ໂຍມແມ່ສອນວິໄລ ຮັບຟັງຢູ່ເດີ້ພະອາຈານ ຢູ່ເມືອງຮຸນ ແຂວງອຸດົມໄຊເດີ້ຂ້ານ້ອຍ. ໂອ້ ສາທຸເດີ້ ຍາດຕິທຳເມືອງຮຸນ. ຂໍໃຫ້ມີຄວາມສຸກຄວາມຈະເລີນເດີ້ ໂຍມແມ່ໄລເນາະ ໂຍມແມ່ໄລ. ແມ່ນຜູ້ໃດເນາະນີ້? ຝາກໃຈໄວ້ກັບທຳ. ຂໍອະນຸຍາດເອົາຄລິບພະອາຈານລົງຕິກຕັອກເດີ້ຂ້ານ້ອຍ. ເອົາເລີຍຕາມສະບາຍເນາະ. ແຕ່ວ່າຖ້າຫາກວ່າເວລາເຮົາໄປຕັດຕໍ່ຫັ້ນນະ ບາງທີນີ້ ເວົ້າສ່ວນໜຶ່ງໄວ້ບ່ອນໜຶ່ງ ແລ້ວໄປເວົ້າອີກສ່ວນໜຶ່ງໄວ້ບ່ອນໜຶ່ງ ຄັນເວົ້າບໍ່ຈົບຄວາມ ຄັນເຮົາຕັດຕໍ່ນະ ຄັນຜູ້ລາງຄົນໄປຟັງແຕ່ຈຸດນີ້ ຍັງບໍ່ໄດ້ຟັງຈຸດອື່ນ ອາດຈະເຂົ້າໃຈຜິດໄດ້. ຄັນຖ້າຫາກເຮົາຕັດກະພະຍາຍາມເຮັດໃຫ້ເນື້ອຄວາມຫັ້ນໃຫ້ມັນໝົດເນາະ ກະສາມາດເອົາໄປໄດ້ ບໍ່ຫ່ວງອີ່ຫຍັງ. ຍິນດີ ດີໃຈທີ່ມີຄົນຢາກເອົາທຳມະທີ່ອາຈານສະແດງນີ້ໄປບອກກ່າວແນະນຳຕໍ່ ອັນນີ້ດີໃຈເນາະ ສາທຸການນຳ ໄດ້ບຸນນຳກັນ. ຜູ້ໃດເອົາໄປເຜີຍແຜ່ຕໍ່ ຜູ້ນັ້ນກໍໄດ້ບຸນຕໍ່ ໄດ້ບຸນຂໍ້ທຳມະທານນັ້ນ. ແຕ່ກໍໃຫ້ລະວັງ ແຕ່ວ່າອັນໃດທີ່ເວົ້າຜິດເວົ້າພາດບໍ ຫຼືວ່າເວົ້າບໍ່ທັນຈົບຂໍ້ຄວາມ ຍັງມີຂໍ້ຄວາມຕໍ່ ຄົນໄປຟັງສຸດສ່ຳຫັ້ນ ເຂົາອາດຈະເຂົ້າໃຈຜິດບາງຢ່າງ ເຮົາກະມີແຕ່ໄປຊີ້ແຈງແນະນຳເຂົາ ໃຫ້ເຂົາເຂົ້າໃຈໄດ້ຖືກ. ອັນນີ້ກໍບໍ່ຫ່ວງ ບໍ່ຫ່ວງເນາະ ທຳມະນີ້ບໍ່ຫ່ວງເດີ້. ທີ່ພະຍາຍາມມານີ້ ອາຈານພະຍາຍາມສອນທຳມະມາ 15 ປີແລ້ວເນາະ ພະຍາຍາມສອນທຳມະມານີ້ນະ ກໍເພື່ອຢາກໃຫ້ຍາດໂຍມນີ້ໄດ້ໂອກາດຮັບຟັງ ແລະ ໄປບອກຕໍ່ກັນ. ຈຸດມຸ່ງໝາຍກໍຄືນີ້ແຫຼະ ຢາກຈະໃຫ້ທຳມະເປັນທານແກ່ຫຼາຍໆຄົນ. ບາງຄັ້ງບາງທີຄົນເຮົານີ້ນະ ຍາດໂຍມເອີຍ ຕອນທີ່ຍັງບໍ່ມີທຸກ ບໍ່ມີໂຊກ ບໍ່ມີເລື່ອງອີ່ຫຍັງເຂົ້າມາເຮັດໃຫ້ທຸກໃຈນີ້ນະ ມັນກໍບໍ່ສົນໃຈອີ່ຫຍັງ ບໍ່ສົນໃຈທຳມະດອກເນາະ. ແຕ່ບາງຄັ້ງບາງຄາວມີຄວາມທຸກເກີດຂຶ້ນ ມີຄວາມອຶດອັ້ນຕັນໃຈບໍ ຫຼືວ່າມີເລື່ອງບໍ່ສະບາຍໃຈບາງຢ່າງແລ້ວນີ້ ໄດ້ຟັງທຳມະ ອາດຈະຖືກອັດທະຍາໄສຂອງຕົນເອງນະ ແລະ ສາມາດປັບປຸງປ່ຽນແປງແກ້ໄຂການດຳເນີນຊີວິດຂອງຕົວເອງໄດ້. ອາຈານນີ້ກໍນຶກເຖິງຕົວເອງເນາະ ສະໄໝທີ່ເປັນຄະລະຫັດ ເປັນໄວລຸ້ນນີ້ກໍບໍ່ຮູ້ທຳມະອີ່ຫຍັງເລີຍ ບໍ່ຮູ້ຜິດຮູ້ຊອບອີ່ຫຍັງ ຈົນບວດມາແລ້ວ ບວດມາແລ້ວກໍຍັງບໍ່ຮູ້ຜິດບໍ່ຮູ້ຊອບຢູ່ ຈົນມາໄດ້ມາຟັງທຳ ຟັງເລື່ອງບຸນຄຸນຂອງພໍ່ຂອງແມ່ ອາຈານສົມພົບ ໂຊຕິປັນໂຍ ເພິ່ນເທດໃຫ້ຟັງ ຈັ່ງຄ່ອຍ ໂອ້ ພໍເຂົ້າໃຈທຳມະຂຶ້ນມາໜ້ອຍໜຶ່ງ ແລ້ວຈັ່ງຂົນຂວາຍໃນການຟັງ ຈັ່ງມາຮອດປັດຈຸບັນນີ້ໄດ້ເນາະ ຈັ່ງຢູ່ໃນສາສະໜານີ້ໄດ້ 18 ປີ ກໍຍ້ອນອາໄສການຟັງທຳມະຂໍ້ດຽວເທົ່ານັ້ນເດ້. ສະນັ້ນເດີ ຍາດໂຍມ ອັນໃດທີ່ຈະເປັນປະໂຫຍດທີ່ອາດຕະມາເທດໄປສະແດງໄປຫັ້ນນະ ກໍສາມາດເອົາໄປລົງຕໍ່ໄດ້ ຈະຕິກຕັອກ ຈະອີ່ຫຍັງກໍຕາມແລ້ວແຕ່ເນາະ. ໃຫ້ເຜີຍແຜ່ຊ່ອຍກັນຫັ້ນແຫຼະເນາະ. ອະນຸໂມທະນາບຸນນຳເດີ. ໄປກົດຕິດຕາມເພິ່ນໃຫ້ເດີນີ້ເດີ ຝາກໃຈໄວ້ກັບທຳນີ້ ຊື່ເຟສບຸກຂອງເພິ່ນເນາະ. ໜ້າອະນຸໂມທະນານຳເພິ່ນເດ້ນີ້. ຄຳດີ ວົງດາລາ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ ສາທຸຂ້ານ້ອຍ. ຈະເລີນພອນເດີ ແມ່ຄຳດີ ເມືອງປາກລາຍ ແຂວງໄຊຍະບູລີ ຂໍໃຫ້ມີຄວາມສຸກຄວາມຈະເລີນເດີ. ໂບ້ ໄຊສະຫວ່າງ ສະບາຍດີຂ້ານ້ອຍ ສາທຸ ສາທຸ. ຮັດ ໄຊຍະສອນ ກາບນະມັດສະການດ້ວຍຄວາມເຄົາລົບເດີຂ້ານ້ອຍ ຍາດຕິທຳທາງອັດຕະປື. ລູກແກ້ວ ໄຊຍະກຸນ ສາທຸ. ນ້ອມກາບນະມັດສະການພະອາຈານແຊມເຈົ້າຂ້າ ຈະເລີນພອນເດີ ອະນຸໂມທະນາບຸນດ້ວຍ. ມາເບິ່ງບັນຫາອີກຂໍ້ໜຶ່ງເນາະ. ແງ່ ສີວົງໄຊ ສາທຸ ຂ້ານ້ອຍຂໍໂອກາດຖາມພະອາຈານ ຄື ຂ້ານ້ອຍສະມາທານສິນຫ້າທຸກມື້ ແຕ່ຂໍ້ຫ້າມຂ້າສັດ ບາງເທື່ອຂ້ານ້ອຍຫຼົງເອົາມືຖືກຍຸງມັນຕາຍແລ້ວ ຂ້ານ້ອຍຈະເປັນຜູ້ຜິດສິນຂໍ້ໜຶ່ງບໍ່ຂ້ານ້ອຍ? ສິນແຕ່ລະຂໍ້ນັ້ນນະ ຍາດໂຍມເນາະ ມີອົງປະກອບຂອງມັນເດ້. ຖ້າຫາກວ່າບໍ່ຄົບອົງປະກອບ ມັນກໍບໍ່ຜິດສິນ. ເອົາສະເພາະຂໍ້ຂ້າສັດຊະ. ການຂ້າສັດຈະຜິດສິນ ຕ້ອງມີອົງປະກອບຢູ່ຫ້າຢ່າງ. ໜຶ່ງ ສັດນັ້ນມີຊີວິດ. ສອງ ເຮົາຮູ້ວ່າສັດນັ້ນມີຊີວິດ. ສາມ ມີຈິດຄິດຈະຂ້າມັນ. ສີ່ ພະຍາຍາມຂ້າມັນ. ຫ້າ ມັນຕາຍເພາະຄວາມພະຍາຍາມນັ້ນ. ຄັນຄົບຫ້າຢ່າງນີ້ ຈັ່ງຊື່ວ່າການຂ້າສັດ. ກະເບິ່ງວ່າສັດນັ້ນມີຊີວິດບໍ່? ຮູ້ບໍ່ວ່າມັນມີຊີວິດ? ຢາກຈະຂ້າມັນໃຫ້ຕາຍບໍ່? ພະຍາຍາມຂ້າດ້ວຍກາຍ ຫຼື ພະຍາຍາມໃຊ້ຄົນອື່ນໃຫ້ຂ້າບໍ່? ແລະ ມັນຕາຍແທ້ບໍ່? ຄັນຄົບຫ້າຢ່າງນີ້ ເຈົ້າຜິດສິນ. ແຕ່ຄັນບໍ່ຄົບຫ້າຢ່າງ ເຈົ້າບໍ່ໄດ້ຜິດສິນ. ຢ່າງເຊັ່ນ ໂຍມລົມກັບໝູ່ກັບພວກຢູ່ ຍຸງມັນລະມາກັດ. ລົມໄປລົມມາກໍເອົາມືໄປລູບ ມັນດັນຕາຍ. ເຮົາຮູ້ບໍ່ວ່າມັນເປັນສັດທີ່ມີຊີວິດ? ເຮົາບໍ່ຮູ້ຕອນນັ້ນນະ. ເຮົາບໍ່ໄດ້ໃສ່ໃຈເລີຍວ່າມັນເປັນສັດທີ່ມີຊີວິດ. ຈິດຢາກຈະຂ້າມັນມີບໍ່? ບໍ່ມີ. ພະຍາຍາມຂ້າບໍ່? ກໍບໍ່ໄດ້ພະຍາຍາມຂ້າ. ມັນຕາຍບໍ່? ຕາຍ. ເພາະເຮົາລູບໄປແລ້ວມັນຕາຍ. ແຕ່ວ່າເຮົາບໍ່ໄດ້ຮູ້ວ່າມັນເປັນສັດມີຊີວິດ. ເຮົາບໍ່ໄດ້ມີຈິດຄິດຈະຂ້າ. ເຮົາບໍ່ໄດ້ມີຄວາມພະຍາຍາມຂ້າ. ມັນມີແຕ່ສອງຂໍ້ໜຶ່ງ. ມັນມີຊີວິດແລະມັນຕາຍ. ແຕ່ເຮົາບໍ່ຮູ້ວ່າມັນມີຊີວິດ, ບໍ່ໄດ້ມີຈິດຄິດຈະຂ້າ, ບໍ່ໄດ້ພະຍາຍາມຂ້າ, ເຮົາກໍເລີຍບໍ່ຜິດສິນຂໍ້ສາມນັ້ນ. ສະນັ້ນເນາະ ຍາດໂຍມບໍ່ຕ້ອງກັງວົນເດີ. ຢູ່ຊື່ໆ ເຮົາຍ່າງໄປຕາມຖະໜົນຫົນທາງ ແລ້ວໄປຢຽບມົດຕາຍໂດຍທີ່ເຮົາບໍ່ຮູ້, ບໍ່ຕ້ອງກັງວົນວ່າມັນຈະເປັນປານາຕິບາດ, ມັນບໍ່ເປັນເນາະ. ຈະເປັນປານາຕິບາດກໍຕໍ່ເມື່ອມີຄວາມຄິດຈະຂ້າມັນພ້ອມພຸ້ນເນາະ. ຕອບໃຫ້ແບບນີ້ເດີ. ເງິນ ວົງໄຊ ກາບນະມັດສະການຂ້ານ້ອຍ ສາທຸ. ແສງພຽນ ສີປະທຸມແພງແມ່ນບໍ່? ສີປະທຸມແພງ ຫຼື ປະທຸມເພັງນີ້ແມ່ພຽນ. ນ້ອມກາບນະມັດສະການຂ້ານ້ອຍ ຍາດຕິທຳທາງເມືອງປາກລາຍເນາະ ສາທຸເດີ. ຄຳແສງ ສາທຸ. ຮັນນີ ຈັນພະວົງ ຍາດຕິທຳທາງແບ່ງຫຼັກຊາວເນາະ ອະນຸໂມທະນາບຸນນຳເດີ ແມ່ອອກຮັນນີເດີ ຂໍໃຫ້ມີຄວາມສຸກຄວາມຈະເລີນ. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ວ່າ ຜູ້ຖືສິນອຸໂບສົດມື້ວັນສິນ ແລະ ຊື້ເລກໄດ້ບໍ່ຂ້ານ້ອຍ? ຊິບໍ່ຜິດສິນບໍ່ຂ້ານ້ອຍ? ເພິ່ນບອກວ່າເພິ່ນຖືສິນແປດ ແຕ່ໄປຊື້ເລກຜິດສິນບໍ່? ກະເບິ່ງວ່າສິນເຮົານີ້ນະ ແປດຂໍ້ນັ້ນນະ ມັນມີຂໍ້ຫ້າມຊື້ເລກບໍ່? ເວັ້ນຂາດຈາກການຂ້າສັດ, ເວັ້ນຂາດຈາກການລັກຂະໂມຍ, ເວັ້ນຂາດຈາກການເສບເມຖຸນທຳ, ເວັ້ນຂາດຈາກການເວົ້າຕົວະ, ເວັ້ນຂາດຈາກການດື່ມນ້ຳເມົາ, ເວັ້ນຂາດຈາກການບໍລິໂພກອາຫານເວລາວິການ, ເວັ້ນຂາດຈາກການຟ້ອນລຳຂັບຮ້ອງດີດສີຕີເປົ່າ, ເບິ່ງການລະເລ່ນ, ຊົງມາລາທັດດອກໄມ້ ທາເຄື່ອງລູບໄລ້ຂອງຫອມປະດັບຕົບແຕ່ງ, ເວັ້ນຈາກການນັ່ງ ຫຼື ນອນທີ່ນັ່ງທີ່ນອນສູງໃຫຍ່. ມີບໍ່ຂໍ້ຊື້ເລກແລ້ວມັນເປັນການເຮັດໃຫ້ຜິດສິນແປດ? ບໍ່ມີ. ແຕ່ຖາມວ່າຊື້ເລກນີ້ນະ ເປັນສິ່ງທີ່ດີບໍ່? ກໍຕອບວ່າບໍ່ແມ່ນສິ່ງທີ່ດີ. ເພາະຫຍັງ? ເພາະມັນເປັນອະບາຍຍະມຸກຢ່າງໜຶ່ງເນາະ, ເປັນການພະນັນຢ່າງໜຶ່ງເດ້. ເປັນອະບາຍຍະມຸກ, ເປັນປາກທາງແຫ່ງຄວາມເສື່ອມ. ຕອນຖືກກໍດີໃຈໄປ, ພໍບໍ່ຖືກກໍເສຍໃຈ. ມັນກໍເລີຍຢູ່ກັບຄວາມໂລບ, ຄວາມໂກດ, ຄວາມຫຼົງຢູ່ແບບນີ້ແຫຼະ. ຕອນຖືກດີໃຈກໍເປັນຄວາມໂລບໄປ, ຕອນບໍ່ຖືກໂກດເຄືອງກໍເປັນໂທສະໄປ. ເພິ່ນເລີຍເອີ້ນມັນວ່າປາກທາງແຫ່ງຄວາມເສື່ອມເດີ. ສຸບັນຜິວອ້ວນ ສາທຸໂຍມ ຮັບຟັງຕະຫຼອດເຈົ້າຂ້າ ຊອບມາກເຈົ້າຂ້າ. ຈະເລີນພອນ ສາທຸດ້ວຍໂຍມ. ໄມ່ຊາບວ່າຟັງພາສາລາວເຂົ້າໃຈຫຼືເປົ່ານໍ? ລູກແກ້ວ ໄຊຍະກຸນ ພະອາຈານ ຂໍອະນຸຍາດ ຂໍໂອກາດຖາມເຈົ້າຂ້າ. ມີແມ່ຊີທ່ານໜຶ່ງ ທ່ານເຄີຍບອກວ່າ ການທຳສັນຍະກຳເປັນປານາຕິບາດ ຜິດສິນຂໍ້ໜຶ່ງ ຖືກຜິດຢ່າງໃດ? ຂໍພະອາຈານຊີ້ແນະດ້ວຍເຈົ້າຂ້າ. ຖ້າຫາກວ່າໂຍມໝາຍເຖິງການໄປດັດແປງອະໄວຍະວະຂອງຕົວເອງໃຊ່ໄໝ? ສັນຍະກຳກໍຄືການດັດແປງອະໄວຍະວະຂອງຕົວເອງ ໄມ່ວ່າຈະເປັນການເສີມຈະມູກ ໄມ່ວ່າຈະເປັນການເສີມໜ້າຜາກ ເສີມຈຸດຕ່າງໆຂອງຮ່າງກາຍ ເປັນປານາຕິບາດໄໝ? ຢ່າງທີ່ອາດຕະມາພູດເມື່ອກີ້ແຫຼະໂຍມ, ອົງປະກອບຂອງປານາຕິບາດມັນຕ້ອງມີຫ້າປະການ. ໜຶ່ງ ສັດມີຊີວິດ, ສອງ ເຮົາຮູ້ວ່າສັດມີຊີວິດ, ສາມ ເຮົາມີຈິດຄິດຈະຂ້າມັນ, ສີ່ ເຮົາມີຄວາມພະຍາຍາມຂ້າດ້ວຍກາຍ ຫຼື ສັ່ງໃຫ້ຄົນອື່ນຂ້າ, ຫ້າ ມັນຕາຍເພາະຄວາມພະຍາຍາມນັ້ນ. ຕໍ່ເມື່ອຄົບອົງປະກອບທັງຫ້າປະການນີ້ເທົ່ານັ້ນ ຈຶ່ງຈະຊື່ວ່າເປັນປານາຕິບາດ. ແມ້ແຕ່ຂ້າຕົວເອງໃຫ້ຕາຍໂຍມ ກໍຍັງໄມ່ຊື່ວ່າປານາຕິບາດ. ແຕ່ເປັນບາບໄໝ? ເປັນບາບນະ. ເກີດມາຈາກໂທສະ ຕາຍແລ້ວໄປນະລົກດ້ວຍ. ຂ້າຕົວເອງຕາຍນີ້ນະ ເຮົາໄມ່ຄວນທຳນະ. ຂ້າຕົວເອງຕາຍເນີ້ຍໄປນະລົກນະໂຍມນະ ໄປນະລົກ. ສະນັ້ນເຮົາຈຶ່ງໄມ່ຄວນທຳ. ແຕ່ຖາມວ່າການຂ້າຕົວເອງໃຫ້ຕາຍເປັນປານາຕິບາດໄໝ? ຕອບວ່າໄມ່ເປັນປານາຕິບາດ. ປານາຕິບາດເນີ້ຍຕ້ອງເປັນຊີວິດສັດອື່ນໃຫ້ຕົກລ່ວງນະ. ຫວັງວ່າໂຍມຈະເຂົ້າໃຈ. ສະນັ້ນແຄ່ສັນຍະກຳຍັງໄມ່ເປັນປານາຕິບາດແຕ່ປະການໃດເນາະໂຍມເນາະ. ຫວັງວ່າໂຍມຈະເຂົ້າໃຈເດີ. ຫອມຄຳວິໄລ ສາທຸ ພະອາຈານອະນຸເຄາະສາທະຍາຍທຳໃຫ້ຟັງທຸກມື້ເລີຍເດີຂ້ານ້ອຍ. ຈະເລີນພອນ ຈະພະຍາຍາມເນາະ ກະບໍ່ຮັບປະກັນວ່າຈະໄດ້ທຸກມື້ບໍ່ ເພາະວ່າຮ່າງກາຍເລີ່ມແກ່ເຖົ້າແລ້ວເນາະ. ຮ່າງກາຍກະບຶດປ່ວຍບຶດເມື່ອຍ ແຕ່ກະພະຍາຍາມຈະໃຫ້ໄດ້ມາສົນທະນາທຳນຳເລື້ອຍໆນະ. ທອນເພຍສາຂາ ສາທຸ ສາທຸ ຟັງຈາກນາຕານຂ້ານ້ອຍ. ຈະເລີນພອນເດີ ຍາດຕິທຳບ້ານນາຕານ ເມືອງ ໜ້າຈະຍັງຂຶ້ນກັບເມືອງໄຊທານີຄືເກົ່າເນາະ ຫຼືວ່າຂຶ້ນກັບເມືອງປາກງື່ມ? ນາຕານນີ້ ໄຊທານີຕິເນາະ. ສຸພານິດ ທຸກຄຳຖາມມີຄຳຕອບຢູ່ນີ້ໝົດ ສາທຸ ອະນຸໂມທະນານຳເດີຂ້ານ້ອຍ. ບໍ່ແມ່ນດອກເນາະ ຄຳຖາມໃດທີ່ພໍຕອບໄດ້ ພໍມີຂໍ້ມູນກໍຈະມາຕອບ. ອາດຕະມາບໍ່ສາມາດຕອບໄດ້ທຸກຄຳຖາມເດີ. ຄຳຖາມໃດຕອບບໍ່ໄດ້ ອາດຕະມາກໍຈະບອກວ່າອາດຕະມາບໍ່ຮູ້ ອາດຕະມາຕອບບໍ່ໄດ້. ຄຳຖາມໃດອາດຕະມາຍັງສົງໄສ ອາດຕະມາກໍຈະບອກວ່າຍັງສົງໄສຢູ່ ບໍ່ສາມາດຟັນທົງໄດ້. ແຕ່ຄຳຖາມໃດທີ່ມີຂໍ້ມູນທີ່ຖືກຫຼືຜິດກໍຈະຕອບໄປຕາມນັ້ນເນາະ. ວິລະພອນ ຫ້ວນຈັນ ນ້ອມກາບນະມັດສະການພະອາຈານ ຂໍອະນຸໂມທະນາສາທຸນຳເດີຂ້ານ້ອຍ. ແບ່ງບຸນໃຫ້ເດີ ແມ່ອອກແຂກ ຍາດຕິທຳທາງເມືອງທ່າແຂກເນາະ. ກາບສາທຸເຈົ້າຂ້າພະອາຈານ ຮັບຊົມຈາກສະໝຸດສາຄອນຄ່ະ. ສຸພອນ ອໍປຽງ ຈະເລີນພອນ ສາທຸ. ໂຍມນິດສອນ ພິລາບຸນຄຸ້ມ ຂໍນ້ອມນະມັດສະການພະອາຈານ ຈະເລີນພອນເດີ. ຈິນນີ ຄຳສຸກທະວົງ ຂ້ານ້ອຍຂໍຖາມ ເວລາໃຫ້ທານ ເຮົາຄວນວາງຈິດແນວໃດ ໃຫ້ເຮົາໄດ້ຮັບຜົນຫຼາຍທີ່ສຸດ? ຜົນຂອງການໃຫ້ທານຈະຫຼາຍຫຼືນ້ອຍ ບໍ່ໄດ້ຢູ່ແຄ່ການວາງຈິດເນາະ, ແຕ່ການວາງຈິດເປັນພຽງສ່ວນໜຶ່ງ. ຍາດໂຍມຕ້ອງເຂົ້າໃຈແບບນີ້ເດີ. ການໃຫ້ທານນີ້ນະ ຈະມີຜົນໃຫຍ່ ມີອານິສົງໃຫຍ່ ຕ້ອງຢູ່ທັງສອງຝ່າຍ ຄືຝ່າຍຜູ້ໃຫ້ ແລະ ຝ່າຍຜູ້ຮັບເນາະ. ຖ້າຫາກຝ່າຍຜູ້ໃຫ້ມີສິນ ຝ່າຍຜູ້ຮັບກໍມີສິນ ມີກັນລະຍານະທຳດີ ອັນນີ້ອານິສົງຫຼາຍນະ. ຜູ້ໃຫ້ມີສິນ ຜູ້ຮັບມີສິນ ເຈດຕະນາດີອີກ ໃສ່ໃຈໄດ້ດີອີກ ອານິສົງຫຼາຍຂຶ້ນ. ເຖິງເຮົາຈະໃສ່ໃຈດີປານໃດກໍຕາມ, ຜູ້ຮັບທານຂອງເຮົາຫັ້ນນະ ດັນເປັນຄົນທຸສີນ, ອານິສົງຂອງເຮົາກໍໜ້ອຍລົງ. ສະນັ້ນເນາະ ການໃສ່ໃຈເປັນສິ່ງສຳຄັນເດ້, ບໍ່ແມ່ນບໍ່ສຳຄັນເດ້, ແຕ່ບໍ່ໄດ້ໝາຍຄວາມວ່າໃສ່ໃຈໄດ້ດີ ບຸນມັນຈະໄດ້ຫຼາຍໆ ກໍບໍ່ແມ່ນ. ຢ່າງເຊັ່ນ ຕອນທີ່ພວກເຮົາໄປເຫັນຄົນຍາກຈົນ, ເຮົາໄດ້ເຫັນເຂົາທຸກເຂົາຍາກ, ຄວາມກະລຸນາກໍເລີຍເກີດຂຶ້ນ. ເຮົາກໍເລີຍຄິດວ່າ ເອົາລະ ຂອງທີ່ເຮົາຈະກິນນີ້ກໍມີຢູ່, ແຕ່ເຮົາຈະສະຫຼະຄວາມຂີ້ຖີ່ນີ້ໃຫ້ເຂົາເຈົ້າໄປ. ຕອນນັ້ນໃສ່ໃຈດີບໍ່ນີ້? ປະດັບປຸງແຕ່ງຈິດໃຈບໍ່? ສະຫຼະຄວາມຂີ້ຖີ່ນີ້ ເປັນການປະດັບປຸງແຕ່ງຈິດໃຈ, ແຕ່ຜູ້ຮັບທານຂອງເຈົ້າເປັນຄົນທຸສີນ, ເຈົ້າກໍໄດ້ອານິສົງໜ້ອຍລົງ. ຕ້ອງເຂົ້າໃຈແບບນີ້ເດ້. ແມ່ນຢູ່ດອກວ່າການໃສ່ໃຈໃນການໃຫ້ທານສາມາດເຮັດໄດ້ຫຼາຍແບບ, ເຊັ່ນໃນທານະສູດ ພະພຸດທະເຈົ້າບອກວ່າໃຫ້ທານຫວັງຜົນກໍມີ, ຈະໄດ້ໄປເກີດໃນຊັ້ນຈາຕຸມ. ໃຫ້ທານຄິດວ່າເປັນຄວາມດີ ຈະໄປເກີດໃນຊັ້ນດາວະດຶງ. ໃຫ້ທານຄິດວ່າເປັນປະເພນີທີ່ດີງາມ ຈະເກີດໃນຊັ້ນຍາມາ. ໃຫ້ທານຄິດວ່າສະມະນະພາມ ພະສົງເຂົາເຈົ້າຫຸງຫາເຂົ້າປາອາຫານບໍ່ໄດ້, ເຮົາເຮັດໄດ້ ເຮົາຕ້ອງໃຫ້, ຈະໄປເກີດໃນຊັ້ນດຸສິດ. ໃຫ້ທານດ້ວຍຄິດວ່າຈະໃຫ້ເໝືອນກັບພວກລືສີ ມີອາມະກະລືສີເປັນຕົ້ນ, ຄືໃຫ້ແບບໝໍ້ຄວ່ຳ ໃຫ້ທຸກຢ່າງ, ຈະໄປເກີດໃນສະຫວັນຊັ້ນນິມມານະລະດີ. ໃຫ້ທານດ້ວຍຄິດວ່າເວລາໃຫ້ໄປແລ້ວຈະເກີດຄວາມປື້ມປີຕິໃຈ, ຈະໄປເກີດໃນສະຫວັນຊັ້ນປະລະນິມມິຕະວະສະຫວັດດີ. ໃຫ້ທານດ້ວຍຄິດວ່າຈະປະດັບປຸງແຕ່ງຈິດໃຈນະ, ຈະເປັນເຫດໃຫ້ເຂົ້າເຖິງພົມມະໂລກ ແລະ ບັນລຸອະນາຄາມີ, ບໍ່ກັບມາອີກ. ຄວາມຈິງແລ້ວນີ້ ອັນນີ້ເພິ່ນເວົ້າແບບລວບລັດຊື່ໆເນາະ. ການໃຫ້ທານບໍ່ສາມາດໄປເກີດເປັນພົມໄດ້, ບໍ່ສາມາດບັນລຸອະນາຄາມີໄດ້, ແຕ່ໃຫ້ທານແລ້ວ ຈິດໃຈມັນສະອາດບໍລິສຸດ, ສາມາດຈະເລີນຊານໄດ້. ຫາກຈະເລີນຊານໄດ້, ຊານບໍ່ເສື່ອມ ກໍໄປເກີດໃນພົມມະໂລກໄດ້ ຫຼື ສາມາດໃຊ້ຊານນັ້ນແຫຼະເປັນບາດໃນການຈະເລີນວິປັດສະນາຕໍ່ ໃຫ້ເຫັນຄວາມບໍ່ທ່ຽງ, ເປັນທຸກ, ເປັນອະນັດຕາໄດ້, ກະບັນລຸມັກຜົນນິບພານໄດ້ຈົນຮອດອະນາຄາມີ, ຮອດອະລະຫັນກໍໄດ້. ແຕ່ອະລະຫັນບໍ່ເກີດແລ້ວ, ພະພຸດທະເຈົ້າເລີຍບອກວ່າ ໄດ້ອະນາຄາມີແລ້ວໄປເກີດໃນພົມມະໂລກ. ແທ້ທີ່ຈິງແລ້ວໃຫ້ທານບໍ່ສາມາດໄປເກີດໃນພົມມະໂລກໄດ້. ກໍເລີຍມີຄູບາອາຈານບາງອົງບາງທ່ານບອກວ່າ ເຫັນບໍ່ນີ້ ໃຫ້ທານປະດັບປະແດງປຸງແຕ່ງຈິດໃຈນີ້ມີອານິສົງສູງສຸດ, ໄດ້ໄປເກີດເປັນພົມ ໄດ້ບັນລຸທຳ. ແຕ່ຄວາມຈິງແລ້ວບໍ່ແມ່ນເດີຍາດໂຍມເດີ, ບໍ່ແມ່ນ. ເປັນພຽງຄວາມເຂົ້າໃຈຂອງຄູບາອາຈານຮູບນັ້ນໆເທົ່ານັ້ນ. ຄຳວ່າຜົນອານິສົງນີ້ນະ ມັນບໍ່ໄດ້ຢູ່ແຄ່ເຮົາໃຫ້, ມັນຢູ່ທີ່ຄົນຮັບນຳ. ຄັນເຮົາໃສ່ໃຈໄດ້ດີໆ, ຄົນຮັບມີສິນ ເປັນຜູ້ບໍລິສຸດ, ແນ່ນອນ ອານິສົງຫຼາຍແທ້ໂຕນີ້ເນາະ. ຄັນຊັ້ນເຮົາຕ້ອງເຂົ້າໃຈ ຜົນຂອງທານມັນຕ້ອງມີສອງສ່ວນປະກອບ ຄືຕົນນຳ ຜູ້ຮັບນຳ, ບໍ່ແມ່ນແຄ່ຕົນເອງໃສ່ໃຈໄດ້ດີເທົ່ານັ້ນເນາະ. ຕອບໃຫ້ແບບນີ້ເດີ. ຫັນນີ ຈັນພະວົງ ນ້ອມກາບນະມັດສະການພະອາຈານ. ຂ້ານ້ອຍຂໍຖາມແດ່, ພິຈາລະນາຄວາມຕາຍ ແມ່ນພິຈາລະນາແບບໃດສຳລັບຄາລະວາດຜູ້ຢູ່ຄອງເຮືອນ? ຄວາມຈິງແລ້ວການພິຈາລະນາຄວາມຕາຍນີ້ນະ ບໍ່ແມ່ນຂອງຄາລະວາດຜູ້ຢູ່ຄອງເຮືອນ ຫຼື ຂອງບັນພະຊິດດອກ. ແທ້ທີ່ຈິງແລ້ວເປັນຂອງສາທາລະນະແກ່ທຸກຄົນ. ເຫັນບໍ່ໃນພະສຸດຕັນຕະປິດົກ ໃນຄຳພີອັງຄຸດຕະລະນິກາຍ ປັນຈະກະນິບາດ ພະພຸດທະເຈົ້າບອກວ່າ ພິກຂຸທັງຫຼາຍ, ທຳຫ້າປະການນີ້ ອັນສະຕີກໍຕາມ, ບຸລຸດກໍຕາມ, ຄະລືຫັດກໍຕາມ, ບັນພະຊິດກໍຕາມ, ຄວນພິຈາລະນາເນືອງໆຢູ່ເປັນປະຈຳ. ຫ້າປະການມີຫຍັງແດ່? ເຮົາມີຄວາມແກ່ເປັນທຳມະດາ, ລ່ວງພົ້ນໄປບໍ່ໄດ້. ເຮົາມີຄວາມເຈັບໄຂ້ເປັນທຳມະດາ, ລ່ວງພົ້ນໄປບໍ່ໄດ້. ເຮົາມີຄວາມຕາຍເປັນທຳມະດາ, ລ່ວງພົ້ນໄປບໍ່ໄດ້. ເຮົາມີຄວາມພັດພາກຈາກຂອງຮັກຫວງແຫນເປັນທຳມະດາ, ຈະລ່ວງພົ້ນໄປບໍ່ໄດ້. ເຮົາມີກຳເປັນຂອງຂອງຕົນ, ມີກຳເປັນຜູ້ໃຫ້ຜົນເປັນຕົ້ນ. ເຮົາເຮັດກຳອັນໃດໄວ້, ເຮົານັ້ນແຫຼະຈະໄດ້ຮັບຜົນຂອງກຳນັ້ນ. ພະອົງກໍອະທິບາຍໄປ, ແຕ່ອາດຕະມາຈະເວົ້າສະເພາະຂໍ້ທີສາມ. ເພາະເຫດໃດພິກຂຸທັງຫຼາຍຈຶ່ງຕ້ອງພິຈາລະນາວ່າເຮົາມີຄວາມຕາຍເປັນທຳມະດາ, ບໍ່ສາມາດລ່ວງພົ້ນຄວາມຕາຍໄປໄດ້? ພິກຂຸທັງຫຼາຍ, ເພາະເຫດທີ່ສັດທັງຫຼາຍນີ້ມົວເມົາໃນຊີວິດ, ອັນເປັນເຫດໃຫ້ຕົນເຮັດຊົ່ວດ້ວຍກາຍວາຈາໃຈ. ເມື່ອບຸກຄົນພິຈາລະນາຢູ່ເນືອງໆເປັນປະຈຳວ່າ ເຮົາມີຄວາມຕາຍເປັນທຳມະດາ ບໍ່ລ່ວງພົ້ນໄປໄດ້, ເຂົາຍ່ອມລະຄວາມມົວເມົາໃນຊີວິດເສຍໄດ້ຢ່າງສິ້ນເຊີງ ຫຼື ເຮັດໃຫ້ເບົາບາງລົງ. ນີ້ແຫຼະຈຶ່ງຄວນພິຈາລະນາຢູ່ເປັນປະຈຳວ່າ ເຮົາມີຄວາມຕາຍເປັນທຳມະດາ. ອັນນີ້ພະພຸດທະເຈົ້າຕັດໄວ້ໃນທີ່ນັ້ນ. ເພາະສະນັ້ນ ການພິຈາລະນາຄວາມຕາຍຈຶ່ງບໍ່ແມ່ນຂອງຍາດໂຍມ ຫຼື ບໍ່ແມ່ນຂອງຄູບາອາຈານ, ເປັນຂອງທີ່ທຸກຄົນຄວນເຮັດ ຄວນພິຈາລະນາ. ຄັນເຮົາມົວເມົາຢູ່ປັດຈຸບັນນີ້ ເຮົາຄິດວ່າເຮົາຈະຢູ່ອີກມື້ອື່ນມື້ຮືໄປເລື້ອຍໆ, ເຮົາຄິດວ່າເຮົາຈະຢູ່ອີກ 10 ປີ 20 ປີໄປເລື້ອຍໆ, ເຮົາກໍຈະປະໝາດເລີນເລີ້. ອັນໃດເປັນຄຸນງາມຄວາມດີ ເປັນສິ່ງທີ່ຄວນເຮັດໃຫ້ໄວທີ່ສຸດ ເຮົາກໍຈະເສີຍ ຜັດວັນປະກັນພົ້ງໄປ, ສຸດທ້າຍກໍບໍ່ໄດ້ເຮັດຫຍັງເລີຍກໍມີ ແມ່ນບໍ່? ຫາກເຮົາໃສ່ໃຈຢູ່ສະເໝີວ່າ ເຈົ້າຈະຕາຍແລ້ວ, ເຈົ້າຈະຕາຍແລ້ວເດ້, ຄວາມຕາຍຈະຮອດເຈົ້າແລ້ວເດ້, ເຈົ້າຊິຕາຍໃນເວລາອີກບໍ່ດົນນີ້ເດ້, ເຈົ້າຈະຕາຍແລ້ວເດີ, ເຈົ້າຈະຕາຍແລ້ວເດີ. ບອກຕົນເອງຢູ່ສະເໝີວ່າເຮົາຈະຕາຍແລ້ວ. ບາງເທື່ອກໍຕ້ອງຍົກເອົາບຸກຄົນອື່ນທີ່ມີຄຸນນະທຳສູງສົ່ງມາໃສ່ໃຈວ່າ ແມ້ແຕ່ຜູ້ທີ່ມີຄຸນນະທຳສູງສົ່ງກໍຍັງຕາຍ. ເສດຖີກໍຕາຍ, ມະຫາລາຊາກໍຕາຍ, ພະໂມກຄັນລານະມີລິດເດດຫຼາຍປານໃດກໍຕາຍ, ພະສາລີບຸດມີປັນຍາຫຼາຍປານໃດກໍຕາຍ, ພະສຳມາສຳພຸດທະເຈົ້າມີຄຸນຫຼາຍປານໃດ ພະອົງກໍຕາຍເນາະ. ແລ້ວເຮົາເດ ຈະລອດພົ້ນບໍ່? ເຮົາຈະຕາຍແລ້ວ, ຄວາມຕາຍຈະມາຮອດເຈົ້າແລ້ວເດີ, ເຈົ້າຈະຕາຍແລ້ວ, ເຈົ້າຈະຕາຍແລ້ວ. ຄັນພິຈາລະນາຢູ່ເປັນປະຈຳແບບນີ້ ເຈົ້າຈະບໍ່ຢ້ານຕາຍ. ຄວາມຕາຍມາຮອດເຈົ້າກໍເສີຍ ບໍ່ຢ້ານຕາຍ ເພາະໄດ້ພິຈາລະນາຢູ່ສະເໝີແລ້ວ ແລະ ເຈົ້າຈະບໍ່ປະໝາດໃນຊີວິດບາດນີ້. ທານເຈົ້າກໍຈະຟ້າວເຮັດ, ສິນເຈົ້າຈະຟ້າວຮັກສາ, ພາວະນາເຈົ້າຈະຟ້າວຈະເລີນ, ສິ່ງໃດທີ່ເປັນປະໂຫຍດໃນຄວາມເປັນມະນຸດນີ້ ເຈົ້າຈະຟ້າວເຮັດທີ່ສຸດເລີຍ. ຫາກເຈົ້າໄດ້ພິຈາລະນາວ່າຊີວິດຂອງພວກເຮົາເຖິງຄວາມຕາຍແນ່ນອນ ແລະ ຄວາມຕາຍມັນບໍ່ໄດ້ໃຊ້ເວລາດົນອີ່ຫຍັງເລີຍ. ຈຸຕິຈິດເກີດຂຶ້ນດັບໄປ ຕາຍ. ຜູ້ເຖົ້າເພິ່ນເລີຍມັກເວົ້າ ອັນວ່າຄວາມຕາຍນີ້ແຂນຂໍສຸບາດຍ່າງ, ຕື່ນມື້ອື່ນເຊົ້າເຫັນໜ້າຈັ່ງວ່າຫຍັງ ນະ. ສະນັ້ນເນາະ ການພິຈາລະນາຄວາມຕາຍກໍຄືການໃສ່ໃຈຢູ່ສະເໝີວ່າຄວາມຕາຍຈະມີໃນເວລາບໍ່ດົນນີ້. ກິນເຂົ້າບໍ່ຄັນອີ່ມຈະຕາຍແລ້ວໄດ໋ນີ້ໄດ໋. ຫາຍໃຈເຂົ້າບໍ່ຫາຍໃຈອອກກໍຈະຕາຍແລ້ວ. ຫາຍໃຈອອກບໍ່ຫາຍໃຈເຂົ້າກໍຈະຕາຍແລ້ວ. ລຸກຂຶ້ນຈາກນີ້ໄປແລ້ວຈະຕາຍແລ້ວແຫຼະ. ນັ່ງລົງນີ້ກໍຈະຕາຍແລ້ວ. ນອນລົງກໍຈະຕາຍແລ້ວ. ຄັນໃສ່ໃຈແບບນີ້ຢູ່ສະເໝີນີ້ນະ, ພິຈາລະນາເຫັນແຕ່ຄວາມຕາຍນີ້ນະ, ມັນກໍຈະບໍ່ມົວເມົາ, ບໍ່ມົວເມົາໃນຊີວິດ. ເມື່ອບໍ່ມົວເມົາໃນຊີວິດ, ມັນຈະເລັ່ງສ້າງກຸສົນຄຸນງາມຄວາມດີ, ເລັ່ງສ້າງແຕ່ສິ່ງທີ່ເປັນປະໂຫຍດ. ແຕ່ດຽວນີ້ບໍ່ແມ່ນເດ້. ພວກເຮົາລະຄິດວ່າເຮົາຊິຢູ່ຮອດມື້ອື່ນມື້ຮື, ຢູ່ຮອດປີໜ້າເດືອນໜ້າ, ຢູ່ຮອດອີກ 10 ປີ 20 ປີ, ມັນກໍເລີຍປະໝາດມົວເມົາຢູ່ເນາະ. ໃຫ້ພິຈາລະນາແບບນີ້ເດີ, ພິຈາລະນາວ່າເຮົາຈະຕາຍແລ້ວໃນເວລາບໍ່ດົນນີ້, ໃກ້ຈະຕາຍແລ້ວ, ຄວາມຕາຍຊິມາຮອດແລ້ວ. ຄັນແມ່ອອກຮັນນີ້ສາມາດພິຈາລະນາໄດ້ແບບນີ້ເລີຍວ່າ ຂ້ອຍລຸກຈາກບ່ອນນັ່ງນີ້ໄປ ຂ້ອຍກໍຈະຕາຍແລ້ວ. ຕອນນັ່ງນີ້ຈະເຮັດຈັ່ງໃດ? ກໍຕ້ອງຟ້າວເຮັດຄຸນງາມຄວາມດີແມ່ນບໍ່? ຫຼືວ່າເຮົາຫຍ້ຳເຂົ້າຄຳນີ້ໝົດແລ້ວ ເຮົາຈະຕາຍແລ້ວ. ຕອນທີ່ຫຍ້ຳເຂົ້າຢູ່ ເຮົາກໍຕ້ອງຟ້າວຄິດດີ ແມ່ນຫຼືບໍ່ແມ່ນ? ຕອນຍື່ນມືໄປຈັບເອົາເຂົ້າຂອງ ພໍຈັບຮອດເຈົ້າກໍຈະຕາຍແລ້ວ. ເຮົາກໍຕ້ອງມີສະຕິກຳນົດໄປຮູ້ຢູ່ຕະຫຼອດ. ກຸສົນມັນກໍຈະເລີນໃນໃຈເຮົາຢູ່ຕະຫຼອດ. ເຖິງຕາຍຕອນນັ້ນເຮົາກໍໄປສູ່ສຸຄະຕິໂລກສະຫວັນ ຫຼືປັນຍາເຮົາແກ່ຮອບຂຶ້ນ ກໍມີໂອກາດບັນລຸມັກຜົນນິບພານໄດ້ ເພາະການພິຈາລະນາຄວາມຕາຍນີ້ໄດ້. ສະນັ້ນເນາະ ຍາດໂຍມຄວນພິຈາລະນາເດີ. ຄັນພິຈາລະນາແລ້ວຈະບໍ່ຢ້ານຕາຍ ແລ້ວກໍບໍ່ຫວັ່ນໄຫວຕໍ່ຄວາມຕາຍ. ເຫັນຄົນອື່ນຕາຍກໍຈະເປັນເລື່ອງທຳມະດາ, ເຫັນຄົນໃກ້ໂຕຕາຍກໍຈະກາຍເປັນເລື່ອງທຳມະດາ, ບໍ່ທຸກ ບໍ່ເດືອດ ບໍ່ຮ້ອນ. ແຕ່ຖ້າຫາກບໍ່ໄດ້ພິຈາລະນາ, ພີ່ນ້ອງຕາຍກໍເສຍໃຈ, ຄົນໃກ້ໂຕຕາຍກໍເສຍໃຈ, ຕົວເອງທີ່ຕາຍມາກໍເດືອດຮ້ອນທຸກ. ຕາຍໄປແລ້ວໄປໃສລະ ເດືອດຮ້ອນທຸກຢູ່ ໄປອະບາຍນະ. ພາທຳສັນເທຍ ຂໍນ້ອມກາບນະມັດສະການເຈົ້າຂ້າພະອາຈານ ສາທຸ. ຕິ່ງເພັດ ໄພລິນ ສາທຸ. ນາເດຍ ໄຊຍະເລີດ ສາທຸເດີ. ແງ່ ສີວົງໄຊ ຢູ່ດົງໂດກ ຝົນຕົກແຮງ ຊິໄດ້ອອກກ່ອນຂະນ້ອຍ ຈະເບິ່ງຍ້ອນຫຼັງ ສາທຸ. ຊິນນາມພົງ ນ້ອມກາບຂອບພະຄຸນຢ່າງສູງເຈົ້າຂ້າ, ຄ່ອຍເປັນໄປຕາມລຳດັບເຈົ້າຂ້າ, ຈະເລີນພອນ. ອຸດົມໄຊ ສີປະເສີດ ສາທຸ. ຖາມແດ່ອາຈານ ຖ້າຄົນເຮັດຊົ່ວຕະຫຼອດ ແຕ່ໃກ້ສິ້ນລົມຫາຍໃຈ ພັດຄິດດີ ຈະໄປຮອດຈຸດສະຫວັນ ຫຼື ນະລົກນໍ? ຄົນເຮົານີ້ຈະເຮັດດີ ຫຼື ເຮັດຊົ່ວມາກໍຕາມ, ຖ້າຫາກວ່າຄວາມຊົ່ວຍັງບໍ່ໄດ້ໂອກາດສົ່ງຜົນ, ມັນກໍຍັງບໍ່ຄັນໄດ້ຮັບທຸກ. ເຊັ່ນດຽວກັນ, ເຮັດດີມາຫຼາຍປານໃດກໍຕາມ, ຫາກຄວາມດີຍັງບໍ່ໄດ້ໂອກາດສົ່ງຜົນ, ກໍຍັງບໍ່ໄດ້ປະສົບສຸກ. ບາງຄົນເຮັດຊົ່ວເອົາແທ້ເອົາວ່າ, ຕອນໃກ້ຕາຍ ເຮັດຈິດໃຈໃຫ້ດີ, ໃຈສະອາດບໍລິສຸດ, ຕາຍແລ້ວກໍໄປສະຫວັນໄດ້. ແຕ່ຖາມວ່າບາບ ຄວາມຊົ່ວທີ່ຕົນເອງເຮັດໄວ້ ມັນເຊົາບໍ່? ມັນບໍ່ເຊົາເດ້, ມັນລໍຖ້າໂອກາດມັນຢູ່. ບຸນເຈົ້າສິ້ນສຸດລົງມື້ໃດ, ມັນກໍຫຼິ້ນງານເຈົ້າລົງນະລົກມື້ນັ້ນຄືກັນ. ຕົງກັນຂ້າມບາດນີ້, ບາງຄົນເຮັດດີເອົາແທ້ເອົາວ່າ, ບາດຕອນໃກ້ຕາຍ ເກີດທຸກໃຈ, ນ້ອຍເນື້ອຕ່ຳໃຈ, ໃຫ້ສາມີບໍ, ໃຫ້ພັນລະຍາ, ໃຫ້ລູກໃຫ້ເຕົ້າ, ບໍ່ມາເບິ່ງ, ບໍ່ມາແຍງເລີຍບໍ, ຈັ່ງຊີ້. ຫຼືວ່າເກີດຄວາມຄິດຊັງຜູ້ໃດຜູ້ໜຶ່ງ, ເກີດຄວາມຟຸ້ງຊ່ານລຳຄານໃນສິ່ງໃດສິ່ງໜຶ່ງ, ຕາຍໃນຂະນະນັ້ນ ເຂົ້າເຖິງອະບາຍທຸກຄະຕິວິນິບາດນະລົກໄດ້. ແຕ່ຖາມວ່າບຸນທີ່ເຂົາເຮັດມາຫັ້ນນະ ໝົດໄປບໍ? ບໍ່, ມັນບໍ່ໄດ້ໂອກາດສົ່ງຜົນຊື່ໆ, ມັນກໍຖ້າໂອກາດສົ່ງຜົນຢູ່. ມັນໄດ້ໂອກາດ ມັນກໍນຳເຈົ້າໄປສູ່ສຸຄະຕິໂລກສະຫວັນຄືເກົ່າເນາະ. ຈັ່ງຊັ້ນເນາະ, ເຮັດຊົ່ວມາປານໃດກໍຢ່າເດີ, ຍັງກັບໂຕກັບໃຈໄດ້ທັນ, ປັບປຸງປ່ຽນແປງແກ້ໄຂ, ເພາະເຮົາກໍບໍ່ຮູ້ເດ້ວ່າເຮົາຊິຕາຍມື້ໃດ. ຄວາມຕາຍມັນກໍບໍ່ໄດ້ບອກກ່ອນ, ກໍຟ້າວຄິດດີແຕ່ຕອນນີ້ເນາະ, ກໍຈະບໍ່ໄດ້ເສຍໃຈໃນພາຍຫຼັງເນາະ. ແມ່ວຽງສີສະຫວ່າງ ສາທຸ, ຂໍນ້ອມນະມັດສະການພະອາຈານ, ສາທຸເດີ. ໂບ້ ໄຊສະຫວ່າງ ຂ້ານ້ອຍມີເລື່ອງຢາກຖາມ, ເວລາຄົນໃກ້ຕາຍ ເພິ່ນຈະມີນ້ຳຕາໄຫຼອອກໜ້ອຍໜຶ່ງ, ແລ້ວກ່ອນຈະຈາກໄປ ເພິ່ນຍິ້ມໃຫ້ ແລ້ວກໍຈາກໄປ. ໃນທາງພຸດທະສາສະໜາມີຄວາມໝາຍແນວໃດອາຈານ? ລົບກວນອາຈານອະທິບາຍໃຫ້ຂ້ານ້ອຍຟັງແດ່. ອັນນີ້ກະບໍ່ແນ່ເນາະ, ກະຖາມວ່າເຂົາເກີດຄວາມປຶ້ມປີຕິ ຍິນດີໃນສິ່ງໃດສິ່ງໜຶ່ງແລ້ວ ນ້ຳຕາມັນຊຶມອອກນີ້ ເປັນໄປໄດ້ບໍ່? ກະຕອບວ່າເປັນໄປໄດ້. ຄັນເຂົາຄຽດຄ້ອຍນ້ອຍໃຈ ແລະ ນ້ຳຕາມັນຊຶມອອກ ເປັນໄປໄດ້ບໍ່? ກະຕອບວ່າເປັນໄປໄດ້. ອັນນັ້ນເຮົາບໍ່ສາມາດໄປຮູ້ນຳເຂົາໄດ້ໃນຂະນະນັ້ນ. ກໍເປັນໄປໄດ້ວ່າເຂົາຮູ້ສຶກດີໃຈບາງຢ່າງ ແລ້ວນ້ຳຕາມັນກໍຊຶມອອກມາເນາະ. ເມື່ອຮູ້ສຶກໃຈດີ ໃຈສະອາດ ໃຈບໍລິສຸດຢູ່ ມີໂອກາດໄປສະຫວັນໄດ້ບໍ່? ກໍຕອບວ່າມີໂອກາດໄປສະຫວັນໄດ້ນະ. ຊິຣິນາ ໄຊໂຊກວະ ອາດຕະມາອ່ານຊື່ແມ່ອອກນົກບໍ່ອອກເດີ. ສາທຸ ຂໍອະນຸໂມທະນາບຸນນຳອາຈານເດີຂ້ານ້ອຍ. ສາທຸ ແບ່ງບຸນໃຫ້ແມ່ອອກນົກເດີ. ໄທເກີ ຂ້ານ້ອຍຂໍໄຫວ້ພະອາຈານຂ້ານ້ອຍ. ຂໍອະນຸໂມທະນາບຸນນຳພະອາຈານ. ສາທຸ ສາທຸ. ຕານເມຍອຳ ໜູນວົງ ສາທຸ ຂ້ານ້ອຍຟັງທຳຢູ່ແຂວງສະຫວັນເດີພະອາຈານ. ສາທຸ ສາທຸ. ນິດສະລັກວະ ເປັນກຳລັງໃຈໃຫ້ພະອາຈານນະຄະ. ຈະເລີນພອນ ສາທຸເດີ. ຜູ້ຍິງຄົນໜຶ່ງ ໂຍມຝົນເນາະ ກາບຂໍໂອກາດຖາມຄ່ະ ເວລານັ່ງພາວະນາສະຫງົບໆແລ້ວ ເໝືອນມີນ້ຳທີ່ເຢັນມາກໆໄຫຼຂຶ້ນມາເຖິງເອວ ໂຍມກໍອອກຈາກພາວະນາເພາະລົດຄ່ະ ຢາກຖາມວ່າຄືອະໄລ? ອັນນີ້ກໍເປັນປົກກະຕິຂອງຈິດທີ່ມັນປຸງແຕ່ງນະໂຍມນະ. ບາງທີມັນເໝືອນຈະເປັນຢ່າງນັ້ນ ເໝືອນຈະເປັນເສີຍໆເນາະ. ເວລາເຮົານັ່ງສະມາທິນີ້ ເວລາໃຈມັນສະຫງົບລົງເນີ້ຍ ອະໄລກໍຕາມທີ່ມັນມາກະທົບເຂົ້າເນີ້ຍ ເຖິງມັນເບົາມັນກໍຮູ້ສຶກໄດ້ວ່າມັນມາກ. ບາງທີຈິດໃຈມັນກໍປຸງແຕ່ງໄປເນາະ ປຸງແຕ່ງໄປ ກໍເປັນໄປໄດ້ວ່າເລືອດລົມຂອງເຮົາເນີ້ຍມັນໝູນວຽນໄປແຖວນັ້ນ ແລ້ວກໍທຳໃຫ້ມີຄວາມຮູ້ສຶກແບບນັ້ນເກີດຂຶ້ນໄດ້. ເຊິ່ງມັນກໍເປັນເລື່ອງທຳມະດາຂອງຈິດທີ່ມັນສະຫງົບ ມັນກໍຮູ້ອະໄລທີ່ມັນປະນີດຂຶ້ນໄດ້ນະ. ອັນນີ້ໄມ່ໄດ້ມີອະໄລພິເສດນະ ແຄ່ໃຈຂອງເຮົາມັນເລີ່ມສະຫງົບເທົ່ານັ້ນເອງ. ແຕ່ວ່າເວລາສະມາທິມັນເລີ່ມມີແລ້ວ ສະຕິເຮົາມັນໄມ່ບໍລິບູນ ມັນກໍເປັນເຫດໃຫ້ເຮົານີ້ກົວ ຫຼືວ່າຕົກໃຈ ແລ້ວກໍອອກຈາກການນັ່ງສະມາທິນັ້ນມາໄດ້ ແບບນີ້ແຫຼະເນາະ. ພະທຳສັນເທຍ ກາບນະມັດສະການຄ່ະ ໂຍມແມ່ຮັບຊົມຈາກປະເທດໄທ ໂຄລາດ ສາທຸ. ວະລຸດ ກາບ ນະມັດສະການຄັບ ຈະເລີນພອນ ສາທຸ. ລັດດາພອນ ແດນຫັນສາ ສາທຸເດີ. ຍາດໂຍມອີກຫຼາຍຄົນຫຼາຍທ່ານ ແມ່ມພິລາໄລ ສາທຸ. ຂໍຟັງນິວອນຫ້າແດ່ນະ ພູວຽງເນາະ. ນິວອນຫ້າ ນິວອນ ນີວະລະນັງ ຫຼື ນິວະລະນັງ ແປວ່າຫຍັງ? ເຄື່ອງຂວາງກັ້ນ. ຂວາງກັ້ນຫຍັງລະ? ຄັນເວົ້າລວມໆກໍຄືຂວາງກັ້ນກຸສົນ, ເວົ້າຈຳເພາະເຈາະຈົງກໍຄືຂວາງກັ້ນ ຊານ, ຂວາງກັ້ນວິປັດສະນາ ມັກຜົນນິບພານ ເອີ້ນວ່ານິວອນເນາະ. ນິວອນມີຢູ່ຫ້າເດີ້. ຫ້າຄືຫຍັງແດ່? ກາມະສັນທະ ໝາຍເຖິງໂຕຕັນຫາ ຄວາມຢາກ ຄວາມຕ້ອງການ. ພະຍາບາດ ໝາຍເຖິງຄວາມໂກດແຄ້ນ. ຖີນະມິດທະ ໝາຍເຖິງຄວາມທໍ້ແທ້ທໍ້ຖອຍ. ອຸດທັດຈັກກຸກຸດຈະ ຄວາມຟຸ້ງຊ່ານ ຄວາມກິນແໜງແຄງໃຈ ເຮົາເອີ້ນວ່າຄວາມລຳຄານໃຈ. ວິຈິກິດສາ ຄວາມລັງເລສົງໄສໃນຄຸນຂອງພະລັດຕະນະໄຕ ພະພຸດທະເຈົ້າມີແທ້ບໍ່? ພະທຳມີແທ້ບໍ່? ພະສົງມີແທ້ບໍ່? ເປັນຕົ້ນ. ນີ້ເອີ້ນວ່ານິວອນຫ້າ ເຄື່ອງຂວາງກັ້ນເນາະ ເຄື່ອງຂວາງກັ້ນ. ຈັນຫອມ ແກ້ວປະສິດ ຢູ່ກັບຜູ້ປ່ວຍອັນໄຊເມີ ພູດໂກຫົກຜິດສິນຫ້າໄໝເຈົ້າຄະ ຕ້ອງວາງໃຈຢ່າງໄລ? ຄວາມຈິງແລ້ວນະໂຍມ ເວລາທີ່ເຮົາຢູ່ກັບບຸກຄົນອື່ນ ໄມ່ວ່າຈະເປັນຄົນປະເພດໃດໆກໍຕາມ ທີ່ສາມາດຮັບຮູ້ຄຳພູດຂອງເຮົາໄດ້ທັງໝົດ ຫາກເຮົາມີເຈດຕະນາຢາກໃຫ້ເຂົາເຂົ້າໃຈຄາດເຄື່ອນ ກໍເປັນອັນພູດປົດຜິດສິນຂໍ້ສີ່ນະ. ເພາະສະນັ້ນ ກໍຕ້ອງພະຍາຍາມພູດແຕ່ຄວາມຈິງໂຍມ ພະຍາຍາມພູດແຕ່ຄວາມຈິງ ແລະ ຄວາມຈິງທີ່ເປັນປະໂຫຍດດ້ວຍ. ຫາກຄວາມຈິງແຕ່ມັນໄຮ້ປະໂຫຍດກໍໄມ່ຄວນພູດເນາະ. ກໍຕ້ອງຕັ້ງຈິດອະນຸເຄາະວ່າຄົນທຸກຄົນນະຕ້ອງການຟັງສັດຈະ ຟັງຄວາມຈິງ. ເຮົາກໍຫາຄວາມຈິງທີ່ມັນໄມ່ສ້າງຄວາມເດືອດເນື້ອຮ້ອນໃຈໃຫ້ກັບຜູ້ຟັງນັ້ນແຫຼະມາພູດນະ ຕ້ອງຕັ້ງຈິດໄວ້ແບບນີ້ເນາະ. ວະລຸດ ຈຳປາເກດ ພະອາຈານຄັບ ຂໍສອບຖາມ ຂອງຖວາຍທີ່ໂຍມຖວາຍພະໃຫ້ໃນຕອນເຊົ້າ ເຊັ່ນ ຂະໜົມ ມາມ່າ ປາກະປ໋ອງ ພໍພົ້ນທ່ຽງວັນ ພະຕ້ອງສະຫຼະຖວາຍເຫຼົ່ານັ້ນໄໝຄັບ? ແລ້ວພະໃຫ້ຂອງທີ່ສະຫຼະນັ້ນແກ່ຍາດໂຍມໄດ້ຫຼືໄມ່? ອາບັດຫຼືໄມ່ຄັບ? ເປັນຄວາມຈິງວ່າເວລາທີ່ພວກເຮົາເປັນພະສົງເນີ້ຍ ຮັບຂອງມານະ ມັນກໍສາມາດເກັບໄວ້ໄດ້ນະ ແຕ່ວ່າເກັບເພື່ອສັນໄມ່ໄດ້ ເກັບໃນທີ່ຢູ່ໄມ່ໄດ້. ເລີຍທ່ຽງແລ້ວຕ້ອງສະຫຼະໄໝ? ຖ້າຫາກໄມ່ໄດ້ຄິດວ່າຈະເກັບໄວ້ກິນໃນວັນຕໍ່ໄປ ໄມ່ສະຫຼະມັນກໍຍັງໄມ່ຜິດ. ແຕ່ຫາກຄິດວ່າເຮົາຈະເກັບໄວ້ກິນໄວ້ບໍລິໂພກວັນຕໍ່ໄປ ອັນນີ້ມັນຜິດເນາະ. ເພາະສະນັ້ນຄວນສະຫຼະຖິ້ງ ທຳໃຈສະຫຼະໄມ່ໃຫ້ເປັນຂອງຕົນ. ຖາມວ່າໃຫ້ຍາດໂຍມໄດ້ໄໝ? ຖ້າສະຫຼະນີ້ ສະຫຼະໃຫ້ໃຜກໍໄດ້ ສະຫຼະນີ້ ອາດຕະມາສະຫຼະແລ້ວນະ ຍາດໂຍມຄົນໄຫນຕ້ອງການກໍເອົາໄປໄດ້ເລີຍນະ ອາດຕະມາສະຫຼະແລ້ວ ອັນນີ້ໄມ່ຜິດອະໄລ. ແຕ່ຖ້າຫາກເຮົາຢາກຈະເອົາໃຫ້ຍາດໂຍມນະ ໃຫ້ກັບຄົນທີ່ໄມ່ໃຊ່ຍາດ ໄມ່ໃຊ່ໄວຍາວັດຈະກອນຂອງຕົນເນີ້ຍ ໄມ່ໄດ້ນະ. ເຮົາສາມາດໃຫ້ໄດ້ກໍສະເພາະພໍ່ແມ່ ຍາດສາຍໂລຫິດ ໂຍມທີ່ອຸປະຖາກ ຄົນທີ່ອຸປະຖາກພໍ່ແມ່ ຫຼືວ່າບັນດຸປະລາດຜູ້ມາຕຽມຈະບວດເປັນນາກນັ້ນແຫຼະ ບວດເປັນນາກຢູ່ ຕຽມຈະບວດເປັນພະເປັນເນນ ຫຼືໄມ່ກໍໄວຍາວັດຈະກອນ ຄົນທີ່ຂົນຂວາຍຊ່ວຍເຫຼືອກິດຂອງເຮົານັ້ນ ເຖິງຈະໃຫ້ໄດ້. ຄົນອື່ນໃຫ້ໄມ່ໄດ້ ເປັນການປະຈົບປະແຈງຄະລືຫັດ ເປັນການປະທຸດສະຮ້າຍຕະກູນເນາະ. ຖ້າສະຫຼະໄດ້ໝົດ ຖ້າສະຫຼະນະ ໃຜຈະເອົາໄປກໍໄດ້ ສະຫຼະໄດ້ ສະຫຼະໄປແລ້ວເຂົາຈະເອົາໄປກໍໄມ່ຜິດອະໄລເນາະ. ບົວວັນ ເສີມມາ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ. ຂ້ານ້ອຍຂໍໂອກາດຖາມວ່າ ມີວິທີໃດແດ່ທີ່ຈະສາມາດລະລຶກເຖິງຄວາມດີຂອງຜູ້ອື່ນທີ່ເຂົາກະທຳແກ່ເຮົາໄດ້ ແມ້ແຕ່ເລັກນ້ອຍ? ຂໍໃຫ້ພະອາຈານຊ່ວຍແນະນຳດ້ວຍຂ້ານ້ອຍ. ໂອ້ຍ ຍາກອີ່ຫຼີເດ້ນີ້ນະ ແມ່ບົວວັນເອີຍ ຍາກ ຍາກ. ປົກກະຕິຂອງພວກເຮົານີ້ນະ ພວກເຮົາຈະເບິ່ງແຕ່ຄວາມຜິດຂອງຜູ້ອື່ນ ເຮົາບໍ່ຄ່ອຍເບິ່ງຄວາມດີ ເຫັນແຕ່ຂໍ້ຜິດພາດຂອງຜູ້ອື່ນ. ພະພຸດທະເຈົ້າຈຶ່ງບອກວ່າ ອະກະຕັນຍຸດສະໂປສັດສະ ນິດຈັງ ວິວະລະທັດສິໂນ ສັບພັນເຈ ປະທະວິງ ທັດຊາ ເນວະນັງ ອະພິລາທະເຍ. ບຸກຄົນເຖິງແມ້ຈະໃຫ້ຊັບສົມບັດໝົດແຜ່ນດິນນີ້ແກ່ຄົນອະກະຕັນຍູ ບໍ່ຮູ້ຄຸນຄົນ ຜູ້ທີ່ຄອຍຈອບສ່ອງເບິ່ງແຕ່ຄວາມບໍ່ດີຂອງຜູ້ອື່ນ ກໍບໍ່ສາມາດເຮັດບຸກຄົນນັ້ນໃຫ້ພໍໃຈໄດ້. ຄົນອະກະຕັນຍູເຂົາຈະບໍ່ເບິ່ງເຫັນຄຸນງາມຄວາມດີຂອງຄົນອື່ນໄດ້. ສະນັ້ນ ໄອ້ພວກເຮົານີ້ນະ ກໍເປັນປະເພດໜຶ່ງໃນນັ້ນຄືກັນໄດ໋ນີ້. ເຮົາບໍ່ຄ່ອຍເຫັນຄຸນງາມຄວາມດີຂອງຜູ້ອື່ນ, ເຫັນແຕ່ສິ່ງທີ່ຜິດພາດຂອງຜູ້ອື່ນ. ຢ່າງເຊັ່ນພໍ່ແມ່ເຮົານີ້, ພໍ່ແມ່ເຮົານີ້ເຮັດດີກັບເຮົາເອົາແທ້ເອົາວ່າ ຕັ້ງແຕ່ເຮົາຍັງນ້ອຍຍັງໜີ ລ້ຽງດູປູເສື່ອເຮົາມາເນາະ, ລ້າງຂີ້ເຊັດຍ່ຽວໃຫ້ເຮົາ, ໂອ້ຍ ເຮັດອີ່ຫຍັງສັບປະປິຮ້ອຍອັນພັນແນວເພື່ອເຮົາ. ເພິ່ນຮ້າຍບາດດຽວ ຊັງເພິ່ນເອົາແທ້ເອົາວ່າ ພໍ່ແມ່ນີ້. ເພິ່ນບໍ່ຕາມໃຈເທື່ອດຽວ ຊັງເພິ່ນເອົາແທ້ເອົາວ່າ. ນີ້ເຫັນບໍ່? ພວກເຮົາເປັນຄົນອະກະຕັນຍູເນາະ. ສະນັ້ນ ການທີ່ພວກເຮົາຈະຮູ້ຄຸນຄົນໄດ້ຕະຫຼອດນີ້ ຈຶ່ງເປັນສິ່ງທີ່ຍາກ, ມັນຕ້ອງເປັນສິ່ງທີ່ຍາກ. ຢາກຮູ້ຄຸນຄົນຢູ່ຕະຫຼອດ ກໍຕ້ອງລະລຶກເຖິງຄຸນເຂົາຢູ່ເລື້ອຍໆ. ເຂົາເຮັດອັນໃດກໍຕາມ ພະຍາຍາມລະລຶກເລື້ອຍໆວ່າ ເຂົາເປັນຜູ້ມີພະຄຸນເນາະ, ເຂົາເປັນຜູ້ມີພະຄຸນ, ເຂົາສາມາດສະຫຼະແບບນັ້ນແກ່ເຮົາໄດ້, ສາມາດເຮັດສິ່ງນີ້ສິ່ງນັ້ນແກ່ເຮົາໄດ້. ຕ້ອງພະຍາຍາມລະລຶກຢູ່ດຸໆເນາະ. ອີ່ຫຍັງກໍຕາມທີ່ມັນເຮັດດຸຫັ້ນນະ ມັນລະງ່າຍ, ອັນໃດທີ່ບໍ່ຄ່ອຍເຮັດມັນລະຍາກ. ແມ່ອອກບົວວັນຖາມວ່າ ເຮັດແນວໃດຊິລະລຶກເຖິງຄຸນເຂົາໄດ້ຢູ່ດຸໆ? ກໍຕ້ອງພະຍາຍາມລະລຶກດຸໆນັ້ນແຫຼະ, ເຮັດເລື້ອຍໆ ເຮັດເລື້ອຍໆ. ຄືເຮົາ ຜູ້ລາງຄົນເນາະ ດ່າຜົວນີ້ ໂອ້ຍ ບັກເກັ່ງໆ ບາດທີ່ກ່າວຖວາຍທານສັ້ນໆກໍບໍ່ເປັນ. ເບິ່ງດູຫັ້ນນະ ມັນຄືຂີ້ຮ້າຍປານນັ້ນແທ້. ບາດທີ່ຊື່ນຊົມຄົນອື່ນວ່າເປັນຄົນດີ ເປັນຄົນທີ່ປະເສີດ ເວົ້າໜ້ອຍໜຶ່ງກໍບໍ່ໄດ້. ບັດດ່າຜົວດ່າເກັ່ງ, ຍ້ອນຫຍັງຈຶ່ງດ່າເກັ່ງ? ເຮັດດຸ. ອັນນີ້ຄືກັນແຫຼະ, ຢາກລະລຶກເຖິງຄຸນຄົນອື່ນດຸໆໃຫ້ໄດ້ ກໍຕ້ອງພະຍາຍາມເຮັດເລື້ອຍໆ, ພະຍາຍາມເຮັດເລື້ອຍໆ. ເຫັນບໍ່ ພະສາລີບຸດ ເຂົາໃຫ້ເຂົ້າຈອງດຽວໜຶ່ງກໍຍັງລະລຶກໄດ້ຕະຫຼອດ, ເພາະລາວເອົາມາລະລຶກຕະຫຼອດສິ່ງທີ່ຄົນອື່ນເຮັດຄຸນງາມຄວາມດີກັບຕົນເດີ. ພວກເຮົາຄືກັນເດີ. ຕາດຳ ພູວົງສີ, ພະອາຈານ ຂ້ານ້ອຍຂໍໂອກາດຖາມ, ເມຍເປັນຄົນມັກໃຫ້ທານຮັກສາສິນ, ແຕ່ໂທສະເກີດເມື່ອເຫັນຜົວບຽດບຽນສັດ, ແຕ່ຜົວບໍ່ມັກໄປທາງເມຍ, ມັກຕຶກປາຂ້າມົດ, ແຕ່ພັດເປັນຄົນໃຈດີ ບໍ່ມັກໂກດ, ບຸນຈະເກີດກັບໃຜໃນສອງກໍລະນີນີ້? ໂກດ, ມັກໂກດແຕ່ໃຫ້ທານ, ບໍ່ມັກໂກດ ມັກຂ້າສັດ. ຖາມວ່າບຸນຈະເກີດກັບໃຜ? ກໍຕອບວ່າເກີດຂຶ້ນກັບທັງສອງນັ້ນແຫຼະ. ຕອນຜົວມີເມດຕາກະລຸນາ, ຕອນນັ້ນກໍເປັນບຸນກັບເຂົາ, ແຕ່ວ່າຕອນຂ້າສັດມັນກໍເປັນບາບ. ຕອນເມຍໄປໃຫ້ທານກໍເປັນບຸນກັບເຂົາ, ຕອນມາຮ້າຍຜົວ ໂກດຜົວ ມັນກໍເປັນບາບເນາະ. ຄົນລະຕອນກັນເດີ ແມວຕາດຳເດີ, ຄົນລະຕອນກັນ. ແຕ່ຖ້າຫາກວ່າໃຈດີ ມັກໃຫ້ທານພ້ອມ ມີເມດຕາກະລຸນາພ້ອມ, ໂອ້ຍ ອັນນີ້ກໍດີຫຼາຍແຫຼະ, ອັນນີ້ກໍດີຫຼາຍ. ອະນຸໂມທະນາບຸນນຳ. ພໍ່ມັນປູ ກາບນະມັດສະການຂ້ານ້ອຍ, ສາທຸ. ວິລັດ ບຸດສະບາ, ພະອາຈານ ຂ້ານ້ອຍຂໍຖາມ, ຖ້າຢາກບວດເປັນແມ່ຂາວ ຕ້ອງເລົ່າສິນແປດໃຫ້ໄດ້ບໍ່ຂ້ານ້ອຍ? ກະບໍ່ໄດ້ກະບວດໄດ້ເດ້ຍາດໂຍມ. ສິນແປດນີ້ບໍ່ໄດ້ມີໄວ້ໃຫ້ເລົ່າ, ສິນແປດມີໄວ້ໃຫ້ຮັກສານະ. ແຕ່ວ່າເລົ່າໄດ້ນຳດີບໍ່? ດີຫຼາຍ, ຈະໄດ້ລະລຶກຕະຫຼອດ. ເລົ່າບໍ່ໄດ້ເດ້ອາຈານ, ເລົ່າບໍ່ໄດ້ກະບວດໄດ້. ເພິ່ນກໍຈະບອກເຮົາເນາະ, ເພິ່ນກໍຈະບອກນີ້ ບໍ່ໃຫ້ຂ້າສັດເດີ, ງົດເວັ້ນເດີ, ຕັ້ງເຈດຕະນາງົດເວັ້ນເດີ, ບໍ່ລັກຊັບເດີ, ຕັ້ງເຈດຕະນາງົດເວັ້ນເດີ, ບໍ່ເສບເມຖຸນເດີ, ບໍ່ເວົ້າຕົວະເດີ, ບໍ່ດື່ມນ້ຳເມົາເປັນຕົ້ນເດີ. ເພິ່ນກໍຈະບອກເຮົາແບບນີ້. ໃນການທີ່ເພິ່ນບອກເຮົາ, ເຮົາເຂົ້າໃຈນັ້ນແຫຼະ, ແລ້ວເຮົາຕັ້ງເຈດຕະນາຈະງົດເວັ້ນນັ້ນແຫຼະ, ຖືວ່າເຮົາມີສິນ. ເຖິງຈະເລົ່າສິນບໍ່ໄດ້ກໍຢ່າ, ແຕ່ວ່າເລົ່າໄດ້ດີບໍ່? ດີຫຼາຍ, ດີຫຼາຍ. ຄຳຫຼວງເສນາ, ຈະເລີນພອນ, ອະນຸໂມທະນາບຸນເດີ. ຈັນທາ ວັນດາລາຈັກ, ສາທຸ, ອະນຸໂມທະນາບຸນ. ເລໂອພາດ. ຂໍຄວາມຮູ້ຄັບ ເລື່ອງເຖຍະສັງວາດ ໃນອັດຖະກະຖາບອກວ່າ ຖ້າພິກສຸປາລາຊິກຍັງໄມ່ປະຕິນຍາ ຖືວ່າເປັນພິກສຸປາລາຊິກໄປເຂົ້າສັງຄະກຳ ກໍໄມ່ຖືວ່າຂະໂມຍສັງວາດ ແຕ່ມີຄົນສອນວ່າພະປາລາຊິກຫາສັງວາດມິໄດ້ ກໍເລີຍສັບສົນຄັບ. ໄອ້ຄຳວ່າຫາສັງວາດມິໄດ້ເນ່ຍ ຄືໄມ່ສາມາດທີ່ຈະມີສິນເໝືອນກັບພິກສຸອື່ນໄດ້ແລ້ວນະ ແຕ່ວ່າເວລາທີ່ທ່ານເປັນປາລາຊິກເນ່ຍ ໄປຮ່ວມສັງວາດເນ່ຍນະ ເພາະທ່ານຍັງໃສ່ໃຈວ່າທ່ານເປັນພະຢູ່ນະ ເມື່ອໃສ່ໃຈວ່າເປັນພະຢູ່ ຈຶ່ງຍັງໄມ່ຊື່ວ່າເຖຍະສັງວາດ. ຈະບອກວ່າລັກເພດກໍໄມ່ໄດ້ ເພາະທ່ານໄດ້ເພດທີ່ຖືກຕ້ອງນະ ຈະບອກວ່າທ່ານໄປລັກສັງວາດກໍໄມ່ໃຊ່ ເພາະວ່າທ່ານໃສ່ໃຈວ່າທ່ານຍັງມີຢ່າງນັ້ນຢູ່ນະ. ເພາະສະນັ້ນ ພະປາລາຊິກຈຶ່ງໄມ່ໃຊ່ເຖຍະສັງວາດນະ. ໄມ່ມີສັງວາດຈິງ ແຕ່ໄມ່ຊື່ວ່າຂະໂມຍສັງວາດເນາະ. ນ້ອມກາບອະນຸໂມທະນາສາທຸໃນຄຳສອນເຈົ້າຂ້າ ກຳລັງຊົມຟັງເທດຢູ່ທີ່ຫຼົ່ມເກົ່າ ຈັງຫວັດເພັດຊະບູນ ປະເທດໄທຂ້າ ສາທຸ ຈະເລີນພອນ. ມື້ນີ້ກໍຄົງຈະໄດ້ເທົ່ານີ້ກ່ອນເນາະ ຄົງຈະໄດ້ເທົ່ານີ້ກ່ອນ ເພາະວ່າໃຊ້ເວລາມາຊົ່ວໂມງເຄິ່ງແລ້ວ ກະຄົງຈະພໍສົມຄວນກ່ອນເນາະ. ມື້ນີ້ກະສອນໝົດມື້ນະ ຕົກຕອນແລງມາກະມາຮ່ວມສົນທະນາທຳອີກ ກະໃຊ້ສຽງມາຫຼາຍພໍສົມຄວນແລ້ວ ກະຂໍຈົບການກ່າວທຳມະລົງພຽງເທົ່ານີ້ກ່ອນ. ຄຳຖາມໃດທີ່ຍັງບໍ່ໄດ້ຕອບໃຫ້ ກະຂໍຍົກຍອດໄປເປັນມື້ໃໝ່ເດີ ມີໂອກາດແລ້ວກະຈະມາເວົ້າມາຕອບໃຫ້ໃໝ່. ສ່ວນຄຳຖາມໃດຕອບໄປແລ້ວຍັງບໍ່ຊັດເຈນ ກະສາມາດຖາມເຂົ້າມາໃໝ່ໄດ້. ມື້ນີ້ຖ້າຫາກອາດຕະມາພາບໃຊ້ຄຳເວົ້າຄຳຈາອັນໃດ ກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກະຂໍຂະມາລາໂທດນຳ. ບຸນໃດກຸສົນໃດທີ່ທຸກຄົນທຸກທ່ານຮ່ວມກັນເຮັດມາດີແລ້ວ ອາດຕະມາພາບກະຂໍອະນຸໂມທະນາສາທຸການນຳ. ອາດຕະມາພາບເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ກະຂໍແບ່ງບຸນທັງໝົດເຫຼົ່ານັ້ນໃຫ້ແກ່ທ່ານທັງຫຼາຍ ຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນນຳ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວ ກະຂໍໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ ໂດຍທົ່ວກັນທຸກທ່ານທຸກຄົນເທີ້ນ.